ማርቆስ የከተበ የጎሽተነ ያልመሲህ እንጅል ፈስላድ በመይ ጬፋነይ ዮሐንስ ሊሰ ኡንጋ ቀነኩ እታይ ክታብ ያላሃን ልጄ ያልመሲህ ኢሳን ይንጅል መርካ ኢውዶተ ይጀምራል። እታሚ አላህ በነቢዩላህ ኢሳያስ አዘር ዮል ኡንጋና ቅጥ አሻያ ቀናን ሉክተኘ ታተ ቀዳ ኢሊሃ ውሃም የጎሽተነ ኡንጋ ቅጠሱ ሞጣሚ ሱተ ከቁኒ ባላኔ ቡድ መደች ያትካላን ሚሽጣምባ ባለ የከተብንኩ ላልምኮ በመይ ጬፋነ ዮሐንስ አላህ ወንጀላና ያጥብን ካነኮ ቱብታኔ በመይ ተጪፍ ባላኔ ለሰቢ ቡድ መደች ኢልመቴ ውድመታ በይሁዳ ባድዋ በሩሳሌምም ከተማ ያሌ ሰብ ሁሉ ዮሐንስ ነኤተ ይሄድናር ያሼ ወንጀላ ቤወደ ዞፍ ቦርዳኖስ ሚደ ቡህ እንጂ በመይ ይጬፍናር። ዮሐንስም ተጋሜለ ጥገር ያቀኑይ ልባስ ይለብስናር፣ ተጎጋም ባቀኑይ ቀበቶ ያማርድናር፣ ስንቅምከ ከንቸፈሮዋ ያብራርን እንዣ ጥገይናር። ውሃም ይሄ ሙግ ባሆነ የጫማ ክረ ልልፈታ ያልበቃው በቆትከ ባህ ይበዛን ተይዞፍ ይመጫን ይሄ በመይ ይጬፍያ ውሃንጋ በጠሊል ያለ ስር ይጬፍያን ባለ ይውድናር። ኢሰ በመይ የጬፍ ኮዋ የትፌተነኩ ሀጲ ወቅት ኢሰ በገሊላ ባድ ናዝሪት ቲሌን ከተማ መጣኔ ቦርዳኖስ ሚደ በዮሐንስ እንጂ በመይ ተጬፍ ተመይሚ ውስጥ ቦጠ ወቅት ሰማይ ተከፈታኔ ጠሊል ያላ ስር ባንደር ምስል ሆናኔ በደርከ ቲወርድቢ አንዥ ቲያንዥም የወዳሃዊ ልጄ አተተ ባተም አፍሬላው ኢላን ጠምባ ተሰማይ ተሴመ ወቅተሚ ያላ ስር ኡድመ ፎኛ ሄዳነ ኮሼ ሼጣንም ቲፌት ነይ ቡድመ አርባያም ጄጅ ኢሳም ተቢሳዋ ግን ናራ ያላ መላይካ ኢካድመኝ ናር። ኢሳ የሀብት የሜጠደሙ አራት ደረሳሱ ዮሐንስ ቴንዛኔ ኡግደ ጋር ባገበዞፍ ኢሳ ያላሃነ ይንጅል ኢልማ ቴውድ ገሊላ ባደፎኘ ሄደ ሄዳን ለረከበ ሰብ ሁሉ ወቅቲ ጄጃን ያላህ ግዛት ተቃረባል ተወንጀላ ቱብት ባፍራን ዕልም እመን ባለ ይሁድናር። ሀብት አዳም ኢሰ ተገሊለ ጨለለቀ ጫረ ጨረቴ ድም ስሞን ዋማጠ ከእንድርያስ ቁርጭሜ የንዙለናር ኤት ቻቻተኒም በባህዲቲ ጢሉ አንዥም ኢሳም ነሙ ተኪተሉኝ ጩሜ ኢንዞተሮ ሼሙኮ ሰባ የሄኔታ አምጦታ ያሮሽማው ባለኝ ኡንም ወቅተሚ ቻቻተኒም አደጎን ተኬተሉኝ ቀለ ኡሉፍ ተባሉምኮ የዘብዴዎስነ ልጃጆ ያዕቁብ ነዋ ዮሐንስነ አንዤም ኡንም በቦቦፌ ደር ተጎበሎን ቻቻተኒሙ ያቅናኑናር። ወቅተሚ ኢሰ ጠራይም ኡኑም አቦነኒም ዘብዴዎስና ተብልተኛይ ግና በቦቦፌ ደር አደጉያነ ኢሳነ ተኬተሉ ያሄዱ ኢሰ ጅነ ባውጦት ቀድረክ ያቴርኩ ኢሳምዋ የሜጠረይሙ ሰብቻ ቅፍርናሆም ኢሎታን ከተማ ፎኖ ሄዱ። አንሰንበትም አያም ቲጄጅ ኢሰ ምኩራበ ገባኔ አቅሮት ጀመረ። ኢሰ የሞሳን ሕግ ያቀራናይ ሰበኮ ታዮን ሹምነት ያለይ ሰበኮ ላቀራየት ሰቢ ሁል ባሽርከ አጀበይ አና ወቅተ ይሁደ ሰብ ጭም ቢል ቢያናይ ጋር ውስጥ ጅኔን ዘይ ሀድሚሽ ናረ ውሃም ኮ በናዝሪት የመጣህ ኢሰ በኛይ መርከ አተን ምን አገባ ህኔ መጣህ እኛን ልታጠፋነን ወይ? ይሄ አተ ማነዩን ከኮ እሽላው አተ ጠሊል ያለ አተ ልጅ ባላነት ካለ ኢሳም ጅኔ ጭንበል ሚሼ ግፍረ ይውጠ ባለ ግለመጠ ጅንሚ ሚሼ አለቂጭ አትላገጣያነ ኡትል ገፈረ ይወጥ ሰብሚ ሁል አጀባያነ ሂታይ ምንግዝን ሂታይ አጅስ አሽር አልሆነ ወይ በቀድርከ ጅነ የዛን ጅንሚ ኢቴዝዝንያን ባላነ የሳድ ባደከ ተሳሳለ ወቅትሚ ይሳ እዝን በገሊላ አዝጋግ ባለ ቡርደ ሁሉ ተጃጀጅ ኢሰ በለ ሰባ ፈያ ያሼኩ ሀጵ ተምኩራብ ተውጡኮ ኢሰ ታቁብ ዋ ተዋንስ ግና ሲሞን ዋ እንድርያስ እነብሩ ያናይ ጋራ ሄደ። ሀጴትም የሲሞን አማት ፉል አለናረ ቤተኮ አንጬት እኘት ናር የአንጬተምኮ ሊሰኤ ወዱይ ኢሳም ይሻን ኤት ቀረባኔ እንጀሽ ኤንዘ ነቀሌታ ፉላሚ ገፈሬታ። ኢሻም ነቃታነ ነግድነተኒሞ ተቄበልተም አይሪት ተገባትምኮ ገባተይ ሰቢ የታንጨዋ ጅን የንዘይ ሰባ ሁላ ይሳን ኤታ አመጣ የከተማሚ ሰብ ሁል በጋዲ በር ጭም ባለናል ኢሳም በሉላሉለነቶ የታንጭ በለ ሰባ ፈያሽ በላም ጅን አወጣ ጅንሚ ውሃ ማነ ዮነኮ ለቻል ኤት አልካነኮ ኢሳ ተረ ኢሳ በስኩት ኤት ዶያሽኮ በገርባም ሱብ ኢሳ ነቃኔ ዱአ ሊያሽ ሰብ የለቢ ኤት ወጠሄደ ስሞን ዋ ቱሃም ግን የናሮይ አዳይል ሰብቸ ሊከሱይ ተከተሉ አይሄዱ የረከቡዩም ግና ሰቢ ሁልም ይከሻን ባቢ ኢሳም ክሉ ቢ አዝጋግ ያሉ ጉርዳዶ ለሄድነ ይሄ የመጣ ሁይ ልሁኑም የአፍራነ ኢልማ ልሌብድን ባለም ላልምኩ በምኩራብ ሁል የአፍራነ ኢልማ ቴውዷ ጅነም ቲያወጭ በገሊል አዝጋግ ሁል ታታወር ኢሳ ጅስመ ኬነቼ ሚሼ ፈያሸይኩ ሀድ ጅስመ ኬነቼ ሚሽ ዩሃን ቀረባ ገገከ አትናነሳኔ ቦደትከው ፈያዋ ሞሎ አሽኝ ባለ ቶቀሳይ ኢሳም ለሚሺ ተመረረን ያኔ ቢንጅክ ኢምባሲያ የወዳው ሞሎሁን ባለ ወቅተሚ የሚሺ ጅስሚከ ሞሎሆነ ሚሼይ ህነ መርከ ላድም ከቲውድ ቢሆንም ሂዳኔ ገጋና ለቂሰቲር ፈየዮም ከኮ ለሰቢላቲሮት ሞሰ የዘዘ ሰደቃ አቅርብ ባለ ጥሺ ተቆጥቃጠባን አሸኘ ሃንኩ ቢለይም ሚሺ ሄዳን ህነ መርከ ለሰብ ሁል አጃጀጅ ህጵም የነቀ ኢሳ ማንም ከተማ በዛሄር ግቦት አላቀተላ የውን በልዳሌ ሰብ በይነብር ቢያን ኤት ይነብርናል ቢሆንም ሰብ ሁል ተሴት ከዩሃን ኤታ ይመቅናል። ማርቆስ የከተበ የጎሽተነ ያልመሲ ሰንጅል ፈስሎሽት ኢሰ ላፋ ሚሼ ፈያሽኮ ቀለነግ በቄሪኮ ኢሰ ተቅፍርናሆሙ ተግረገበ መጣኔ ጋራ ግቦተከ ሰቢ ሰማ ሰማኔ ጋራይ ገበሜ ላይ ኡንፈቾሚ ይጠቀያን ጃንጎ በለሰብ ጭም ባለ ውሃም ያላህን ቃውላ ያቀረናል አዳይል ሰብቸ ሀደ ላፈ ሚሼ በዴስ አጤ ወሮን ዩሃን ኤተ አመጡ በለሰብ ለናረኮ ይኢሳን ቀዳ ሊያቀርቡይ ለላቀተሉ ኤት ኢሳ ባለቢሱት የጋሬ ቁረት ነደሉያኔ ላፋይ ሚሼ ተገልባም ከውረዱይ ኢሳም ኢማኘኒሙ አንዣኔ ላፋይ ሚሼ ኮ ጣማው ወንጀላ ታጠበንካን ባለ ሀነ ወቅት አዳይ ለሙሳን ህገ ያቀሩን ሰብቻ ሀጴ ተጎበሉናል ኡሁንም በደልኒሙ ሂታይ ሚሽ ሂንካለ መርካ ለምን አዋልካን ሂታይ አላህን ስደቦትን ባዲ አላህ በልዳሌ ወንጀለ ያቀትላን ማኒ ባሉ ነጥራመቱ ወቅተሚ ኢሳ በደልኒም ያጥራመቱ ይቻላኔ አይነኮ ሂንኩ ታጥራምቶም ላፋይ ወንጀላ ታጠበንካን ተበሎቷ ንቀ ገልባና ጦራኔ ሂድ ተበሎት ቀሊሎ አይታኒ ሆነም ታለ የሰብ ልጅ ባዱንያጌ ወንጀለ ሊጠቦት ቀድራ ላይኮ ትሽሎሙኮ ያሻ ባላኔ ላፋይ ሚሼ ንቀ ገልባና ጦራኔ ጋራ ሂድ ባለ ኦሃም ወቅተሚ ነቃኔ በሰቢ ቡልም ከቀዳ ገልበክ ጣውራኔ ሄደ ቤት ሚየናሬ ሰባ ሁለም አጀባኔ ይህን ካለ ግስረም አንጀነ ኢለሽልነ ባላኔ ላላ ሁርማሽ ኢሳ ማቶስ የባሉይ ሌዊን የሚጠረኩ አኩም ኢሳ የጨለለቃይ ጨረ ፎኛ ሄደ ሀጴት የመጠሚ በለሰብ አቀራይ አሌትም ቲያልፍ ዩልፊሲዩስ ልጅ ሌዊ ቀረጠ ቢቀርጥ ቢያን ኤት በድጎ በለመንዤ አንጂያኔ ተኪተለኝ ባለ ውሃም ነቀ ተኪተለ ሀጲ ዞፍ ኢሳ በሌዊ ጋር ሲንቀሊ በለ ተጎበለናል በላም ሰብ ተኬተላይለናል ኤት ቲሰዋ ተደረሳሶም ከግና ሲንቀሊ በለ ተጎበለናል በሰብኒ ጉት በለ ቀራጭ ልዋ ወንጀለኝ ሰብ ናራ ተፈሪሴ ቆራ የሆኑ የሞሳን ህገ ያቀሩን ሰብቻ ተወንጀለኛዋ ተቀራጪሎ ቲበላ አንዙያኔ ተቀራጪሎዋ ተወንጀለኛ ግና ለምን ይበላን ባሎኔ ኢሳን ደረሳሶ ተሳሉኝ ኢሳም አልከኒም ሰማኔ ለታንጭ ሰብ በልዳለ ለልታንጭ ሰብ ሐኪም ኢላት ኬሺ ይሄም የመጣዊ ወንጀለኛ ሰብ ቶበታን ኢትኪነ በላነኮ ልላሽ በልዳለ ሱታይ ሰባ። ለክን ብሎት አልሆነ ባለ የሰው መነመርከ ሊሰ የሳሉ ይኩ በመይ ይጬፋነይ የዮሐንስዋ የፈሪሰ ደረሳሶ ኢሶ ምኑናር ላልምኮ አዳይል ሰብቻ ይሳን አይተመጦነ በመይ ይጬፋነይ የዮሐንስዋ የፈሪሰ ደረሳሶ ኢሶ ምኑ ያታይንገ ደረሳሶ አይሶ ምኑነይ ለምን ግዝን ባሉት ሳሉ ኢሳም ኩለኜ ትሁን ግን ታላ የኩል መራርቸከ ሊሶምኑ ያቀትሎን ወይ ምራቾቲ ትሁን ግነ ባለ ወቅት ኢለሶምን ቢሆንም ምራቾቲ ትሁን ላለ ይወስዱ ቢያን ወቅት ይመጫል ሀነ ወቅተ ይሶምናል አኩም በራገ ልባስ ዳር አጅስ ጣፎት ጣል ይሶፋን ሀድሜል ሃንኩ አሻኔ በሶፌ ሀታ አጅሲ ጣፎት ራጋይ ልባስ ይቀዳ ተቀደዶትምከ የባሰውና ያንም በራገ ጮኖ ውስጥ ኡፍ የልባላ የወይን ሰካይት ያገባን ኤለ ሂንኩ በትረሼ የወይኒ ሰካይት ኡፍ የባለ ግነ ጮኖይ ጦሻሽያ የወይኒ ሰካይትዋ ጮኖሚ ይለትገሉ ላልምኮ አጂስ የወይነ ሰካይት አግቦት ያትኬሻነይ ባጂስን ጮኖ ባለ ክነበለኒም ያን ሰንበተ መርከ የሳሊኩ ባን ሰንበት አያም ኢሳ በስረ የማሰ ጉት ያልፍናል ቴአልፍም ቱሀግን የናሩይ ደረሳሶከ የእስራኤ እሴተ ቅንጥፎተ ጀመሩ አዳይል ፈሪስቻ ኢሳን ደረሳሳ ባን ሰንበት አይተርሻን ግዛ ያሱነይ ለምን ግዝን ባሉ ተሳሉይ ኢሳም ዳውድ ጎሮ ኤንዛያኔ በትመከ ወቅት ቱሃም ግነ ተናሬ ሰብ ምን ያሸኮ አልቀራሞን ወይ በቂስ ሻይሹም ባቢያታር ዘማን የመትራከቤ ዱካን ውስጥ ገባኔ ለቂስ በልዳሌ ገነሰብ እዝነ ያልትረሽኒ ላላ የትላይ የጦሮሾ በላኔ ቱሃም ግን ለናሬ ሰብ ዋበ ባለ አኩም ኢሳ አንሰንበት ለሰብ ታለቀ በልዳሌ ሰብ ላንሰንበት አልታለቃን ላልምኮ የሰብ ልጅ ላንሰንበት አም ጎሽታን ባለ። ማርቆስ የከተበ የጎሽተነ ያልመስይ ሰንጅል ፈስል ሼሽት ኢሳ እንጀ ኬለጋይ ሚሼ ፈያሽኩ አኩም ኢሳ ምኩራብ ፎኘ ገባ ሀጵሻም ሀድ እንጀ ኬለጋይ ሚሽናር ሰቢ ኢሳነም ኢከሱቢያን መሳ ኢከሽለናር ኤት ባንሰንበት ፈያሺ ላለ ሊያንዥ ኢጥቃቄራይናር ኢሳም እንጀ ኬለጋይ ሚሼ ና በጉትቃን ባለ ኢሳም ለሰቢ ባንሰንበት እዝን የትረሸይ ፈይ አሶትን እንዶ ቦዛ አሶትን ነብሰ አስልጦትን እንዶ ቂተሎት ባርሳለ ሰቢህን ጅግባል ኢሳም ቡርት ከናሬ ሰብ ቀልበ ደረቅነትከ መረራ ያኔ ቦኖዙ አንጂ እንጄም ከለጋይ ሚሼ እንጃና ፍታ ባለ ሚሽሚ እንጀ ከፈታይ ግና ፈየ ሆነኒ ወቅተሚ የፈሪሴ ሰብ ሀጲኔት ወጣኔ ኢሳና ሊቀት ላይ የሄሮዲስና ቆረን ሆነ ሰብ ግና ኦገተቢ በለሰብ ቢሳ ቀደ ጭመ ባለኩ ሀጵ ኢሳ ተደረሳሶ ግና ተሰቢ ተላያሌ የገሊላን ጨላለቀ ቀደ ሄደ ተገሊላም የመጠ በለሰብ ተኬተለ ያሽያነይ ግዝ ሁለ የሰመ በለሰብ ተይሁደ ባድ ተሩሳሌም ከተማ ቴዶምያስ ባድ ቶርዳኖስ ሚደ ደላበደል ታለይ ባድ አኩም ተጢሮስዋ ተሲዶና ከተማ ሞአዝጋግ ዩሃን ኤተመጣ ሰብኒ አይጭናን ቃያነኮ ደረሳሶከ በወፈ ቅጥ ሊያሱኒ ኤዘዙኝ በለሰብ ፈይ አሸለናር ኤት ድንጭነ የቶቀሰይ ሰብ ኢሳነ ሊነቺ ኢድጋፈናር ጅንሚ ኢሳነ ያንዢ ግና በቀደክ ወደቃኔ አተ ያላት ልጅ ባላኔ ያትካለናር ውሃንጋ ማና ሁኖተከ አዛራነኮ ጥሻሻነ ግለመጠይ ኢሳ አስሮሽተይ አሳብቻ የሚጠርኩ ኢሳም ወንደመነ ይፎኛ ወጣ ወጣኔ የከሸይሙይ ደረሳሶ ጠራይም ኡንም ዩሃን ኤተመጡ ቱሀ ግን ዮኖ ነኮዋ ኢልመ ሊየውዱ ኢሊ ሃይማነኮ አስሮሽተይ ሾሜም እሁነም አሳብቻ ባለጠራይም ጅነም ያውጥቡያን ቆታ ዋበይም የሾሜይሙሚ አስሮሽቲ አሳብቻ ሲሞን ጴጥሮስ በዋኔርጌስ ሀነግነ የጉርት ልጃጆ ባሌ የጠራይሙይ። የዘብዴዎስ ልጃጆ ያዕቆብዋ ማጠክ ዮሐንስ፣ እንድርያስ፣ ፊልጶስ፣ በርተሎሜዎስ፣ ማቴዎስ፣ ቶማስ፣ የእልፍዮስ ልጅ ያዕቆብ፣ ታዲዮስ፣ ባደከ አለጋ ሊገዛ አይወዳነይ ሲሞንዋ ኢሳን ለመስዋዕት የለፈ ያበይ የአስቆርቱ ባዲ ይሁዳ ሱር ኢሳ ተቤልዘቡል ይበዛነኩ ሀብ ኢሳ ጋረ ፎኛ ገባ አኩም ባለሰብ ጭም ለባላኤት ውሃ ደርሳሶካ ስንቀል ይበሉ ወቅተ ቀመጡ ኮባብቸከ ኢሳ ቴሳን ባለሰብ ቲያዋልክ ሰሞነ ሌንዙ ዮሐኔት መጡ በሩሳሌም የመጡ የሞሳን ሕገ ያቀሩን ሰብቻ ውሃን ቤልዘቡል ኤንዛን ጅነም ያወጫነይ የጅን ሹም ቦነይ በቤልዘቡል ተቆት ባሎነ ያዋልኩናል ኢሳም እሁና ዩሃን ኤተ ጠራይ ማኔ በመህማቾት ሼጣን ሊያወጭ አይነኩ ያቀትላል ሀድ ንጉስ ያትንዳድራያን ሰብ ቆረቆረ ገባኔ ኢትጃጃን ቦና ሀታይ ንጉስ ይጠፋል ያነምኮ ያድ ጋር አበሮስ ቆረቆረ ገባኔ ይሸነናን ቦና ሀታ አበሮስ ኢላሬም ያነምኮ ሼጣንዋ ጅን አይነኮ ሊሸነና ቀትላል አኩም ያድ ቶተኛ ሚሸ ጋራ ገባኔ ቀደመ ሚሼይ ተያግድ ዱንያከ ሊት ባገን ያቀትላን ኤለ ቢሆንም ሚሼይ ባገደይ ዞፍ ዱንያከ ተባገኖ ታቀትላል ቂኔው ደማ ሰብ ያሸይ ወንጀልዋ እሰድ ባያነሚ ስድብት ሁል እታደግንያ ሆነም ታሌ ቀሊል ያለሃን ስራ እሰድባን ሰብ ሁል የዘላላ የወንጀል ሞጎት ይሁን ቢያን በልዳለ ስረም ለታደግኒ ባለኝ እነሚ የባለይ ጅን አለቢ ለባሉን ኤትናር ይስ አደከዋ ማጣጦካ ማና ዮኑኩ ሀጵ ዞፍ ይሰ አደከዋ ማጣጦካ ዩሃን ኤታ ሄዱ ሄዶኔ ባብለ ቃነኖ ሰብ ላሆነ አጤሩኝ ቡርት ከተጎበለ የናረይ ሰብ አዳዋ ማጣጣ ከሷኔ ባብለ ቃነኖን ባላይ ውሃም አዴ ማንቲ ማጣጤዌ ማኒም ባላ ቡርት ከድጎበላይ ሰባ ኤተ ፎኛ አንዣኔ አዴዋ ማጣጤ ዮል ሂታኒ ሱር ያላን አምራ ኢሜላን ሰብ ሁል ውሃ ማጤ ማጤቴዋ አዴቴ ባለ ማርቆስ የከተማ የጎሽተነ ያልመስ ሰንጅል ፈስል 4 ዘረቶ እዘራነይ ሚሽ መህማቾት አኩም ኢሰ በባህሪ ቀዳ አቅሮ ጀመረ ውሃም ባለብኤት አለቂጨ በለሰብ ጭም ለባልኤት በባህሪ ደር በናርቲቴ በቦፌ ውስጥ ገበ ተጎበለ ሰሚ ሁል በባህሪ ጨረናር ውሃም በመህማቾት በለጊ ዘቀረ ቲያከረም ስማ ሀደራሺ ዘረቶ ሊዘረወጥ ዘረቶሚ ቢዘራን ወቅት አዳይል ዘረቶ ቦንገተ ቤተና ኡንፍም መጠለቀመ ገናሚ ዘረቶ በላ አፈር ቤለቢ ባጨሬ ደች ተቤተና በላም አፈር ለልናረቢ ኤት ወቅተሚ በቀለ አይርም ቦጠ ወቅት ጦለጋ ጦለጋኔ ስር ለልናረ ኤት ደረቅ ገና ይንገ ዘረቶ ቢሶ ካም ደች ተቤተና ኢሶክሚ ሌቀ ላነቀ ኤት አቶ ተላሽ ገናሚ ዘረቶ በቡስል ደች ደር ተቤተን በቀለ በቀለ ሌቃኔ አቶ ታሽ በሰዱምከ ሀዲ ሳሳ ሀዲ ስልስ ሀድሚ በቂል አቶታ ባለ ሀብ ዞፍ ኢሳ ይሰማን ኢዝና ላይ የስመ ባለ ኢሳ በመህማቾት ያለ ከቢመስ ሀብ ኢሳ ለመጥክ ቦነ ወቅት አሶሽቲ አሳብቻዋ ዱወግና የናረቢ ገናይ ሰብ የማህማቾተይ ማነከ ተሳሉ የሳሉ ግና ያለሃን ግዛታ የሼም የግዝ ቻሎት ላቱም ታበማል ቢሆንም ለገናይ ሰብ ሁለ ግዛ በመህማቾት ይውዳል ሂታሚ የውናነኮ ተውባት ገባኔ ወንጀልም ከ እታደግን ያነንኩ ቢን ከኢንዞት አንዣኔ ሊብ ኢለል ስሞተ ሰማኔ ቃልበ ኢላሽ በትባለኒ አሰነት ባለ ኢሳም ላቱም ሂታይ መህማቾት ያልገበንኩሙይ ሀብ ገናይ መህማቾት ሁል አይነኩ ሊገበንኩም ያቀትላን አራሺ ያላሃነ ቀውላ ይዘራል አዳይሊ ሰብ ቡን ገደር የት ቤተነይ ዘረቶ ይመስላል ያላሃነ ቀውላ ቢሰማን ወቅት ሼጣን መጫኔ የሰማይ ቀውላ ወቅተሚ ይወስድቢያ አኩም ገናይ ባጨሬ ደቺ። የትቤተነይ ዘረቶ ይመስላል ያላሃናይ ቀውለ ሰማኔ ባፍራን እትቄበላናኒ ሰብ ሆነም ታሌ እወ ስደለልን ዘኤት በላ ወቅት ኢለ ነብር በሰመይ ጊዜ ነቃ ሀድ ምካት ያጄ ጉይ ሀነ ግና አዘያሱይ ግና ኢማኛ ካድጋ ገና ይንጋ ቢሶ ጉት የት ቤተነይ ዘረቶ ይመስላል ውሃም ያላሃናይ ቀውለ ስሞታ ይሰማል ቢሆንም ህልታይ የአዱንያ ንባረት በአጥራንቶት ለዱደሽነት በትበለጦትዋ ገነገናም ተመኛት በቀልብክ ገባኔ ያላሃናይ ቀውለ ሊያንቃያኔት አቶተ አዮባን ዘረቶኮ ያሻል ገናሚ በሙስል ደች የት ቤተነይ ዘረቶ ይመስላል ይታሚ ያላሃናይ ቀውለ ተቀልብክ ሰማኔ የጥቄ በላይ ሀዲ ሳሳ ሀዲ ስልሳ ሀድሚ በቂለ አቶታ ዮባናኒ ዘረቶኮ ባላ ኢሳ ያወለከይ ሉላ ሉል መፍማቹት አኩም ኢሳ ሰብ ኩራዛ አቆዳኔ በዛል ውስጥ ሀነግና በዱግማለ ስር ያድጎ ብላያን ወይ ይሰቅሉ ያነይ በመከዞ ደር አልሆነ ወይ ያነምኮ የሼ መግዝ እዛራ የሴ ተረግዝ ሁል ተቻሎት ክለቀር ይሰማን እዝናለስ ባላ አኩም ትሰማያ ሀይ ግዝ ሊበ በለስም ቃጣ ባብ ከቂጨ እጥቃጠንካን ቱሃም የበዛ እደበልንካ ላለይ ሰብ እደበልንያ ሌላይንጋ ያለይሚ ቢሆን ይትሶድ ቢያን ባላ አኩም ኢሳ ያላ ግዛት መርከ ምን ትመስላትኮ ሊውዳ አድሚሽ በደቺ ደር ዘረቶ ዘረ ሚሽሚ አሮታ ይኛኔ ማልታ ይነቃል ቢሆንም ውሃ አይነኮ ይሁነኮ ታይችል ዘረቶይ ይበቅላ ኢሌቃል አርዱላም ገግሻ ላፍቴ ታበቅላት ሀብ ዞፍ ትዤላት በዤለልት ዞፍ አቶተ ቶባት ሰኘሚ በተየለ ወቅት ጭም ያስቡያን ወቅት ለጀጅኤት ወቅትሚ ሚሺ ናጎታ ይጀምራን ባለ የሰናፍጭ መማቾት መርከ አኩም ኢሳ ያላ ግዛት መርከ ምን ትመስላትኮ በመማቾት ሊውደም ባርዱለ ደር ቢዘር ዋን ዘረቶ ሁል ታንሳቴ የሰናፍጭ ዘረቶ ትመስላት ቢሆንም የሰናፍጭ ዘረቶ በሌቃት ወቅት በጋሮ ቲዘሩያን ግዝ ሁል በዛታን የሮሬ ሂሮሬ ቀረታብጫት ኦንፍም በቀርሻ ጫል ያፉያን ባለ ኢሳም ሰቢ እጀረባን ቂጫ ቢንካለ በለ መህማቾት ያላህነ ቀውለ ይውደይናር መህማቾተም ፈሬ ሀደም ግዘ አይብድናር ውሃዋ ደረሳሶ ከመት ትሆኑ ሁለም ግዘ አሰተተ ይውደይሙናር ኢሳ አምብሎተይ ጭናሽይኩ ሀናያም ገባታ ኢሳ ለደረሳሶከ ሀነ ዘር ለውድና ባለኝ ሆኖም ሰባይ አደጎነ ኢሳ በቦፌተ ውስጥ ታለም ሀልሻም እንዙ ሄዱ ገናም በቦፌ ሀደኙ ናራ ሀቢ ወቅት ጠረኝ አምብሎት ነቃኔ ነይ በቦፌተ ኢሜሌታን ቂጫ እና እነ እኒጤት ናር ኢሰንጋ ትራስ ተራሳኔ በቦፌተ ደር ለሬራ ዘር እኝና ሆኖም አብራገ ጉያኔ ኮ አሽር ጌታ ትልትፈግነ ጅግ ትለና ወይ ባሉ ውሃም ብራገጋኔ ንፋሰ ግለመጠ ባይረሚ ጭንበል ባለ ንፋስ ሚያደጋ ወደ ለምኮ ጭን ባለ ኢሳም ደረሳሶይ ይህን ኩትፈሮሙይ ለምን ግዝን አይነኮ ኢማኝ ቀብለማን ባለ ሆንም አለቂ ጨፈሮነ የሳድ ባደኒም ዋ ንፋስ ሚ ባህር ሚ ኢቴዝዝንያን ኢታይማኒ ተባባሉ። ማርቆስ የከተበ የጎሽተነ ያልመሲህ እንጅል ፈስል 5 ኢሰ ጅኔን ዘይ ሚሼ ፈያሽይኩ ኢሰዋ ደርሳሱካ ባህረይ ኦዶ ጦኔ ገርጌ ሴኖን ኢሌን ባደ ጄኩ ኢሰ ተበቦ ፌቴ ቶረ ደምኮ ጅን የህን ዘይ ሀድ ሚሽ ተቀብር ኤት ወጣኔ ቲሰ ተራከበ ይታሚሚሽ በቀብር ኤት ይነብርናል ማንም ሰብ በሰንሰለትም ቢሆን ሊያግዳይ አቀትልናል ባለ ወቅት ቢንግር ብረቷ በሰንሰለት ያግዱይናል ቢሆንም ሰንሰለተይ ኡቅጫጭዋ ይንግር ብረተሚ ይስባብረይናል ማንም ከኤንዘ ሊያቃናይ አቀትልናል ሁለም ግን አሮት ማልት በቀብር ኤቷ በወንደ መንደር ሆናን ውልናል ጅስማምካ ቡን ያዶምናል እታሚሚሽ ኢሳን በሩቅ ያንዢ ግና ቲረው ሄደ በቀደ ድንበረካኔ ሰገደኒ ያኔ ኮ። የጀሊሊ አላህ ልጅ ኢሳ በሄ መርክ አተነም ምን አገባ ያላ የገግን ከመገን ኤጋ አቱ ከሰኝ ባላኔ ጠንበከ ጎት አሻ አትካለ ጅኒ ኢሳን ሃንኩ የባለይ እነ ሚሼ ግፈራይ ውጠ ባለ ኤዝዘይ ለናረኔት ኢሳም ሱማማኒ ባለት ሳለ ውሃም በለሎነ ኤት ሱሜ ሌጎንተ ባለ ሀነሚ ባዳ አድ ጌፍራይ ማነኮ ጥሽተ ጦቀሰይ በአዝጋግሚ ባለ ቆቶ በለ ጉባነት ቦኮ ዘግ ባለናር ጅንሚ ኢሳን ኤጋ በቦኮ ውስጥ ሄድና ኢገብና ነኮ እዝነ አሽና ባላን ጦቀሰይ ውሃም ሉልምከ እዝነ ሸኒ ጅንሚ ሁሉ ወጠ ሄዳኔ በቦኮ ውስጥ ገባ ሆሽትክም ያይላነሚ ቦኮ ተባያይ አፈፍ ትድድ ባለ ገባኔ በባህሪ ውስጥ ተስለመጠ የቦኮሚ ኢሌሎላሎ ሰኮ ሄዶኔ ህነይ የትረሸ ግዛ ለከተማሚዋ ለጌደችሚ ሰብ አጃጀጉይ ሰብሚ የትረሸ ግዘ ሊያንሽ ተሴት ከመጣ ሰብሚ ይሳን ኤተ መጣኔ ሀታይ በለጅን ኤንዘይ የናረ ሚሼ ቀልበከ ረከባ ልባሰከ ለመሳን በድጎበለም አንዤ ያንሼ ግና ድነበጣ የእነሚ የትረሸ ግዘ የአንዙይ ሰብቸ ጅን ኤንዘይ በናረ ሚሸዋ በበኮሚ የትረሸ ግዘ ሁላ ለሰቢ ኤውድ ሀና ወቅት የባዲ ሰብ ኢሳና ባዳይ ገፈራ የዳነኮ ድባበለ ጦቀሰ ሀታሚ ጅን ኤንዘ የናረ ሚሽ ኢሳ በበቦፈቴ ቲገበም ኢሳን ኤጋ ታተ ግን ለሂድ ባለ ጦቀሰ ኢሰንጋ እዝና አላሸኒ ቢሆንም ጋራ ሂዳኔ ጎሽታ ያሸንከይ ግዝ አይናላ ወደል ዮነኮዋ አይነኮም የትመረረንከኮ ላቡት ወልዳ እዩ ድባለ ሚሽሚ ሄዳን ኢሳ ያሸኒ ጊዛ ሁላ 10 ከተማ ቢሊን ባድ እዩ ጀመረ እነሚ የሰማይ ሰብ ሁል አጀበ ይያሮስ ገረድዋ ያድ ምሽት መርከ ኢሳ ምንገ በቦፌቴ ገባኔ በትኪነ በለ ዞፍ በለሰብ ዩሃን ቀዳ ጭምባል ውሃም በባህር ይጨለናል የምኩራቢ ሹም ኢያሮስ ኢልያን ሚሽ ሀጴትናር ውሃም ኢሳን ያንዢ ግና ቢንግር ከወደቃኔ ኤጋ ዮዴ ታውቴ ገረዴ ልትሞት ታቷዊ ጥናለት ፈየቶናት ኮዋ ባያት ነብራት ኮ ሚጣ ኢምባሴት ባላኔ ጥሺ ተቅጦቀሰ ኢሳም ተሚሺ ግና ሄደ በላም ሰብ ቡርድት ከተከይተላኔ ያጭናን ቀይናር ሀጴትም ላስሮሽት አይዶ ደም ይፈት ሴታን ሀድ ምሽትናርት የበላ ሐኪመይት በሂዶት ተውቀስታኔ ያሌተይ ፈረንከ ሁላ ብትፈጅም እንጭናይ ባሰቤት በልዳሌ አልጠቀሌትናር ኢሻም ይሳን መርከ ለሰማት ኤት ለሬር አዘርከ ተሰቢጉት መጣተ ልባሰክ ነቼት ህነም ያሼቲ ማንም ከሆንኮ ልባሰክ መጣ ብልነች ፈየዮና ኢሌን ኢማን የለናሬተን ኤት ኢፈሴታነሚ ደም ወቅተሚ ቀነኔት ቲንጭናምሸ ፈየዮንቲኮ በሰብነሽ አቻሌት ወቅተሚ ኢሰ ቁወ ቡወዩጠኮ ቻላኔ የሰበይ ኤታ ፍንቅል ባላ ልባሴኔ የነች ማኒ ባልሳል እርሳሶምከ ሰቢ አጭናነቀ ቲገፋ ትታንጅብ አይነኮ የነቸኝ ማኒ ትላባሉ ኢሰንገ ሂነ ያሸይ ማነ የሆነ ኮለቻሎት ፍንቅል ባል አንጅ ምሽትም ተንጋ የተሸኒ ተይግዝ ለቻልት ኤት በፍርናቼ ቲያራሪኔተም መጣተ ቢንግ ከወደክታኔ ሐቀይ ሁለም ይወተ ውሃም ቴጣማይ ኢማኛሽ ፈየሽሻ ቦገሬት ሂጅ ትንጭናማሽ ፈየሁኝ ባሌት ኢሳም ቲያዋል ክታለ የምኩራብ ሹማ ተናሬ ቲያሮስ ጋር ሰብቸ መጦኔ ገረዳ ሞታት ሀጵ አሽርጌታ ለምን ታጪ ጠያ ባሉኝ ኢሰንጋ ሰብቻ ያዋለኩይ በጨሻኔ ሹመይ ኢመን መጥ በልዳሌ አትፈድ ባለ ዋም ተጴጥሮሷ ታቁብ አኩም ታቁብ ማጠ ዮሐንስ በልዳሌ ማንም ከሊት ከተላ አልከሽ የሹመይ ጋር የጄጀ ግነ ኢሳ ሰቢ ቲያት ካለዋ ጣምበ አወጣኔ አትማረረቴ በጫንሽ ጋረም ገባኔ ሂታይ ሁል አትካሎቷ ብቼ ምንግዝን ጩለተ እኘታት በልዳሌ አልሞታት ባለ ሰብሚ በዞ ቀንሳ ቀቢ ኢሰንጋ ሁለምከ በጋር ባትዌ ጠዞፍ የጩለት አቦት። እንደቱ ሃምግና የናሩ ደርሳ ሶከ አትኪተላኔ ጩሎቴ ይኘት ቢ ኤታ ገባ የጩሎምተ እንጀ ኤንዛኔ ጠሊታ ቃኝ ባሌታ ማናምካ ቴ ጩሎይ ኢለሻው ንቂ በሎትን ጩሎምተ ወቅተሚ ነቃት ቃናምት እና ህኔም ሄት እሻም አስሮሽት አይዶ ሆኔተና ሰብሚ በትረሼ ግጽ አለቂ ጨጀበ ኢሳም ህኔ መርከ ላድም ሰብ አይሁዳነኩ አትቃጠበኝ ማኔ ለጩሎቴ ቴበላት ግዟ ቦት ባለኝ። ማርቆስ የከተበ የጎሽተነ ያልመሲህ ሰንጅል ፈስል 6። የናዝሪት ሰብ ኢሳን የልትቄ በለይኩ ሀጵዞፍ ኢሳ ሀነ ኤታ አደጋኔ ጌክ ናዝሪት ፎኛ ሄደ። ደረሳ ሶም ከተኬተዷን ሄዱ። ባን ሰንበትም አያም በምኩራብ ያላን ኡንጋ አቅሮ ጀመር። በላም ሰብ ሰማያኔ ሂታይ ሚሽ ህነ ጊዛ ሁለ ባይት ረከበይ አይነ ካለ ቻሎት ታባያን ህነዊ ከራማ ሻነይ አይነ ኮን ባላን አጀበ። አኩም ሂታይ አናጤ የሜሬማነ ልጅ አሎነወ ውሃ ያዕቆብና የዮሳና የይሁዳንዋ የሲሞንና ዋጅ አሎነወ ማጤቸ ከንጋ ህጴተኘ ግን አሉ አሎነወ ባለ ዋኝ ያኔ ታይትቄ በላይ ቀረ። ኢሳም ነቢየ በገነ ባድ ሁርማ ሱነ በገግ ከንጋ ባድ በኮባብቸ ከባባበሮስ ከጉት ገጀት መኛን ባለ ሀጤትም አዳይለ አንጬ ሰባ ኢምባሰስ ፈይ አሸ በልዳሌ ገነ ከራማ አሸ ሊያቴር አላቀተል ሰቢ በሊ መኖት ከነቀ አለቂ ጨጀበ። ኢሳ አስሮሽተ አሳብቸከ የላከኩ ሀጥ ኢሳ በሰቡርደከ ታታወረ ያላን ኡንጋ ያቀረናል። ኢሳ አስሮሽተ አሳብቸከ ዩሃን ኤተ ጠራይ ማኔ ሆሽቶሽተ አሸላይም ጅነም ያወጦነኮ ቆተዋበይም አኩም ሉንጋም በርተ በልዳሌ ጣቢታ ሀነገና ጮኖ ሀነግና በኪሳሙ ፈረንክ አቲንሱ ሊንግራሙ ጫሙ አግቦ በልዳሌ ገነ ልባስ አቲንሱ የሀደሰብ ጋራ በገባሙ ሀነ ከተማ ገፈርኩሞኔ ቶጦሙ ጃንጉ ሀጴተ ጉበሉ በማንሜት ሰብ በልትቄ በለሙዋ በልሰማሙ ይንግራሙ ትባ ቤቲ አርግፎኔ ውጡ हिታሚ ሰበይ ያጥቃጥቢያነን መልከት ባለ እዘይ ኡሁኑም ሀጴት ወጦኔ ሰቢ ሁል ኢትዮጵታነኮ ilma ኤወዱይ ለበላም ሰብ ጅናውጡኒ በላም ያንጪ ሰባ ዘይተ ቀቦን ቲንጪነከ ፈየሱይ። ዮሐንስ የሞተኩ ኢሳ እዝነ ዮጠኒኮ ሰቢ ቲያዋልክ ንጉስ ሄሮዲስ ሰማ አዳይል ሰብ በመይ ኢጬፋነ ዮሐንስ ተመውት ነቃል ላሊምኮ ህነይ ከራመ ሁላ ያሽ ቢያን ቀድር አለ ባለ ገናሚ ሰብ ኤልያስ ተባለ። አዳይሊንገ ሰብ ተቀዲምቻይ ነቢያዮ ያደኒኮ ኢልናር። ሄሮዲስንገ ሂነይ ሁለ ሰማነ ይሄ አንጎሮከ ያት ቆጬ ሁይ ዮሐንስ ተመውት ነቃን ባለ። ህልቀደ ሄሮዲስ የዋጀክ የፊልጶስ ነምሽታ ሄሮዲያዳና አገቤት ለና ኤተ ዮሐንስ የሞሳ ህግ ያትራነይ የዋጄና ምሽት አገባ ባላኔ ያሞሺናር። ህጲ የነቀ ሄሮዲስ ዮሐንስና ቡግደ ጋር ኤዛ አቴ ገደይናር። ሄሮዲያዳም ሀጵታ የነቀ ቆንጦ ኤንዜት ቢያኔ ልታት ቄት ላይ ከሼት ብትከሽም አላቀተልት። ዮሐንስ ሱትዋ ጠሊል ሁኖተከ ሄሮዲስ በቻሉት ከነቀ ይፈሪናር። ቲደውሳያንም ግዝ ይቄራይናር። ውሃም ዮሐንስ ያልካነይ ግዝ ቢያጬን ቀይም ባፍራን ይሰመናል። ሄሮድስ የጨኘ ቢአም ላከርሞት በግዛት ከውስጥ ያለ ገዢ የአርበይ አበጋዝቸዋ አዳይል በገሊለ ባድ ሊነብራነይ የቻለ ሰብ የሮሬ ድግላይ አሻኔ ጠረ። ሂታሚ ወቅት ለሄሮዲያዳ ኢቤዣን ወቅት ሆነኔታ። ሀና ወቅተ የሄሮዲያዳ ገረድ በጠሩ ሰብ ቀደ ገባሼ በልት በሽባ ልምሻ ሄሮዲስ ነዋ ነግዳይ አፍረትንሽተ ንጉስሚ ለጩለቴ የከሼሽ ማንም ግዝ ቢሆን ተሳኝ ዮበሻው ባሌተ አኩም በግዛቴ ደረተም ከቢሆን በሳልሽኝ ዮበሻው ባለ ተርተተረኔት። ኢሻም ያደነሽ ኤተ ወጣታ ሄታኔ ምን ለሳለይ ባቴታ አደምሻ ዮሐንስነ ዱማ ቁጫ አትሚጠኝ በይ ባቴታ ጩሎምቴ ወቅተሚ ተፌደክተ የንጉሰ ኤተ ገባታኔ ዮሐንስነ ዱማ አኩ በገበት አገባሃኔ ልቶበኝ ከሻው ባተ። ንጉስሚ ሂታይ መርክ አለቂ ጨትኬታ የውን በልዳሌ በጠራይ ነግደ ቀደ ተርት ለተረ ኤት አምቤው በሎት አላቀተለ ላሊምኩ ንጉሲ ወቅተምከ ተወታደርቸከ ጉት አደይ ኡግደ ጋር ሄዳኔ። ዮሐንስ ነብመ ቆጫ መጫነኮ ኤዘ ውሃም ኡግደይ ጋራ ገባነ ዮሐንስና ዱመ ቆጨ ያት ቆጨ ይሚ ዱመ በገበተ አገባነ አመጣ ለጩሎቴ ዋቤተ ጩሎምቴ ወሰታኔ ላደሸ ዋብቴት ዮሐንስም ደረሳሶ ሂነ መርከበ ሰሙ ወቅት መጦነ ጅናይ ዘከ ወሰዱ ቀበሩ ኢሳ አምስተ ኪመ ሰባ ያበለኩ አሳርቻሚ ተክነበሎ መጦነ ቢሰ ቀደ ጭም ባሎ ያሱ ያቀሩ ጊዛ ሁለም ኤወድ በለሰብ ወጣ ይገባለናር ኤት ስንቀም ቢሆን ለብሎት ወቅተ ቀመጡ ለቀመጡ ኤት ኢሳ እንደ ለመጣሙ ተይግና ሰብ የለቢ ኤት ለሂናኔ ለቀል ወቅት ላፉኝ ነባለ ሀብ ለመጥኒም ሰብ የለቢ ኤተ በወፍ ገቦን ሄዱ ቴዱም በለሰብ አንጀ ቻለኝ ማኔ ተሰከተመክ ቢንግር ቲረውጥ ቀደማይ መጀጅ ኢሳም ተቦቦፌቴ የወረደ ግና በለሰብ ጭም ባላን አንሽ ሰሚ ኢሊሎለ የለይ ጣዬ ኮሎነ ኤት ተመረረኒ በላም ጊዛ አቅሮ ጀመረ ሀና ወቅተ ደቺ መሸለናራ ኤት ደረሳሶከ ዩሃን ቀደ ቀረቦኔ ህታ ኤት ኡድማን ደችሚ መሻን በአዝጋጊ ባሉ ጋርቸዋ ቡርዳዶ ይበላን ግዝ ሄደ ዮክባነኮ ሰባይ አሽኝ ባሉ ይሰንገ ይበላን ግዝ አቱን ዋቡይ ባለኝ ኡኑም ለሂድናን ሂልታይ ሰብ ይከታም ስንቀ ቦሽት በቅል ዲናረ ለውከብናን ይበላነኮ ላብነይ ወይ ባሉ ውሃም ምስ ጦሮሽ ወለሙ እንዴ ሂዶኔ ቢና ሚንሱ ባለን ኡኑም አንዞኔ አምስት ጦሮሸዋ ሆሽት ቁርጩም አለነ ባሉ ኢሳም ሰበይ ሁላ በለሾ ሳር ኤት በጌዶ ጌዶ ያድ ጎብሎ ያነኮ ደረሳሶከ ኤዘይም ሰሚ በቅል ዋ 50 50 ሆናኔ በጌዶ ጌዶ ተጎበላ ውሃም አምስተይ ጦሮሸዋ ሆሽተይ ቁርጩሜ ቢንጂክ ነቀለ ኤንዘ ሰማይ ፎኛንዣኔ አላነ ሾከረ ጦሮሾሚ ቂራረሳኔ ደረሳሶ ኢሲዶ ነኮ ዋበይም ሆሽተሚ ቁርጩሜ ሎልም ከሳደ ሰሚ ሁል በለጦፍ ደረሳሶሚ ሰቢቲ በለ የቀሬ ፍትፍቶ አሶች ተቀርጫታ ሙላ ነቀሉ ጦሮሾሚ የበላይ አባች ኢልቂካ አምስት ኪሚዮናር ኢሳ በመይደድ የደኩ ወቅተሚ ኢሳ ሰበይ ቲያሽኝ ደረሳሶከ በበቦፌ ገቦኔ ቀደሙያ ቤትሳይዳ ከተማ ፎነው የሄዶ ነኮ ኤዘ ሃፒ ዞፍ ትሁን ተላያኔ ዱአ ሊያሽ ወንደ በናይ ፎኛ ወጣ ደቺ መግሪባ ቦነ ወቅት በቦፌቴ በባህሪ ጉት ናርት ኢሰንገ ለመጥከ ተባህሪ አብሌናር ቡፍት ሉፍትኒም ጠረኝ ንፋስ ኢነፍስለናር ኤት ደረሳሶይ በቦፌቴ ለንዶት ጃደቲሉ ኢሰ አንዥም ኡሃም ያፍተ ኢንጫቁ ሊኖክቲል ቱሁን አዘር ሊያልፍ በባህሪ ደር ቲያስሚድ መጥ ቢሆንም በባህሪ ቲያስሚድ ያንዙ ግና ሴዞ መሰለይማኔ ኡባሉ ሁሉም ኒም ያንዙ ግና ድነበጡ ውሃንጋ ወቅተሚ አብሽሩ ኤት አትፍሩ ባላይ ዋም በቦቦፌቴ ደር ወጣኔ ቱሁን የሆነ ግና ንፋሲ ጭን ባላ ሁነም አለቂ ጫጅበን ደለጠረኝ ለናሩ ኤት በጦሮሾ የትረሸይ ከራማ ልብ አልባሉ ባህረሚ ኦዶ ወጦነ ገንሰሬጥ ጄጎ ወረዶነ በቦፌቴ በባህሪ ጨራ አገዱ አቃነኖት ተበቦፌቴ ተወረዱኮ ወቅተሚ ሰቢ ኢሳን ቻለ በአዝጋግሚ ያሉ ቡርዳዱ ፎኛ ረወጠ ሄዳኔ ያንጪ ሰበ ሁላ በዴሰ ጠወራኔ ኢሳ ያለሜት ያመቅና በጄጀቢ ቡርዳ በከተማም በጌም ደች ቢሆን ቡልሜት የታንጪ ሰባ በሜልጮት ያድጎብሉማኔ የሊባሰም ከጫፍ ቢሆን ሊነች ይጦክሰይናር የነቸ የሚሰብ ሁል ፈያ ይሆናል። ማርቆስ የከተበ የጎሽተነ ያልመሲስ እንጅል ፈስል ሳብት ሰባ ያነጅሳን ግዝ ምን ሆነኩ ሀዳያም ተሩሳሌም የመጡ አዳይል ፈሪስቸዋ የሞሳን ሕግ ያቀሮን ሰብቸ ቡርድትከ ጭም ባሉናል ኡሁንም አዳይል ይሰ ደረሳሶ በነጃሳ እንጂኒሙ ስንቀት ይበሉ አንዙ በሴራ አሰነት በነጃሳ በሎት በንጥ እንጂኒሙ ባይትን የይሁዳ ሰብ ሁልም አስለም ከፈሪሴ ሁል ያቦቻይ ሴራ ለቂሩ ቲሉ እንጀኒሙ በሴራ አሰነት ታይትራጡ አይበሉናል በገበያም በትክነበሉ ታይትራጡ አይበሉናል ያነምኮ ኩዛ ፍልፍሎታ መክረጃዋ ዱጉማላ እጠቦትዋ ገናሚ ሴራ ይቄሩናል አዳይል ፈሪስቻዋ የሞሳና ሕገ ያቀሮነ ሰብቻ ኢሳና ያ ተደረሳሶ። ያቦቻይ ሴረ ጣሱነ ኢንጀኒም ታይትራጡ ለምን ሲንቀይ በሎን ባሎን ተሳለ ኦሃም አቱም አትሜሳይ ሰብቸ ነብዩላ ኢስያስ ላቱምኮ ሂታይ ሰብ ባፍከ ሁርማሽኛን ደልከንጋ ተሄራቀን ሰብ ያጣይ ሴራ ያለሃነይ ህገኮ አሶ በቂሎት ቡንሸን እትገዙኛን ባላ የከተማይ ሐቅም ያለሃነይ ትእዛዝ አደክሞነ የሰበይ ሴረ ትቄሮም ባለም አኩም የገጋሙ ሴረ ለሚልወት ትትብሉ ያለሃነይ ትእዛዝ ኢደጎታሙ አሌትን ሞሳ ላባዳ ሁርማሽ አቦነከ አንግና አዴነከ የሰደበ ሰብ ፍቶት አለቢ ባለናል አቱ ምንጋ ሀድ ሰብ አቦነከ አዴነከ በሪከቦት እድጌባ ማናይ ኡግዣ ላላህ ጀባት ዮናን ባው ነየትኩ በባላ አቦ አዴነከ አይካድማነኮ ታሱያም ሂጲ ሰነት የገጋሙ ሴራ ለቂሮት ትትብሉ ያላነ ትእዛዝ በጭ ታሱ አኩም እነይ ይመስላን በለግዝ ታሱም ባለም አኩም ኢሳ ሰበይ ዩሃን ኤተ ጠራኔ ሁልማ ፈየኮ ስማይ ኢላሃውም ግዝ ልበበል ሰብ ያነጅሳነይ ተሰብ ውስጥ የወጫነኔ ግዝ በልዳሌ የሰብ ውስጥ ይገባነይ ግዝ አሎነ ይሰማን እዝናለ የስማ ባለ ሰበይ አደጋ ዳረ በገመዞፍ ደረሳሶ የማህማቾተይ ማነክ ተሳሉይ ውሃም ላቱሙም መርካይ ኢለገበንኩን ወይ በሰብ ውስጥ ይገባን ግዝ ሰበ ስረም ኢላነጅስ መሳምከ በደል አዘር አለፋኔ ሹማና ሆነ ዮጫን በልዳሌ ወዘነ ፎኛ ኢሌድ ባላኔ ስንቅ ሁልም ሊበሉይ ሀላለ ዮነኮ ኢሳ አሰተተ ይወደ አኩም ኢሳ ሰበ ያነጅሳነይ ተሰብቱ ውስጥ ዮጫነን ግዝ ይታሚ ቦስጥርመቼ ዝንአሶት ስረቆት ሰበቂተሎት ጎራብነት መስነት አብልጦት ኑፍኑፍትነት ምቀኝነት የሰበ እዝናትፎት ክብረኝነቷ ገውነትን ፊታይ ቦዝ ግዝ ሁልም ተሰብ ውስጥ ይወጫል ሰበም ያነጅሳን ባለ ያድ ምሽት ኢማኝ ሀጵ ዞፍ ኢሳ ሀጴት ነቃኔ የጢሮስነ ከተማ አዝጋግ ፎኛ ሄደ ሀደ ጋረ ገባኔ ሀጵሽ ንበሮተከ ሀድምከ አይችል ቢያነኮከሽ ቢከሽም ሊሼም አላቀተለ ወቅተ ሚንጋ ቀለተ ገረደሽ ጅን የንዝ ቤተ ሀድ ምሽት ይሳን መርከ ሰማታ መጣታኔ ቢንግድ ከውደክት ምሽትምቴ የጨኘቲ በሶሪያ ባድ በፍንቄን አዝጋግናር የይሁዳንም ጊቾ አልናርት ኢሻም ለገረሻ ኢሳ ጅነይ ያጭኔታነኮ ጦቀስተይ ኦሃንጋ የወልዳይ ስንቀ ኒቀሎ ለብቾ ውሮት ኢላትኬሽ የቅደማኔ ወልዲ የጥፈብለ ባሌት ኢሻም ኪነበልታን አዎ ጎሽታው የቂን ብቾም ወልድ ቲበላ ለቀደከ የወደቀይ ፉቶ ኢበላን ባታይ ኡሃም በሂጅ ህነይ ለባሼት ጅኒ ገረዳሽ ገፈሬት ሄዳን ባሌት ኢሻም ተክነበልተ ጋረሼት ግና ገረሻ ጅኒ ገፈሬታኔ በጠጠይ ቢኜት ረከብቴት ኢሳ ዶንቀዋ አፈሉፈ የናረ ሚሼ ፈያሼይኩ ሀጥ ኢሳ በጢሮስ አዝጋግ ነቃኔ በሲዶና አዘር አለፈ አስር ከተማ ቲሉያን ባድ የገሊላን ባሕረ ቀዳ ሄደ ሀጵሻም ዶንቀዋ አፈሉፈ ዮና ሀድ ሚሽ ዩሃን ኤታ አመቱያኔ ቢንጂካ ይምባሳነኮ ጦቀሱይ ኢሳም ሚሼይ ተሰቢላያኔ ወሰደይ ዞፍ ኢንጣቢቸከ ቢዝኒክ አገባ ምራቀምከ ቱፍ ባላኔ የሚሼይ አረመታ ኢምባሰይ ሰማይ ፎኝ አንዣ ፎለክና በላኔ ኤፍታ ባለ ማናምከ ተከፈት በሎትን ወቅተሚ እዝኒከ ተከፈተ አረመትምከ ተፈታኔ ፈየኩ አዋልኮ ጀመረ ኢሳም ሂነይ መርከ ላድምከ አይሁዳነኮ ሰበይ ኤዘ ዘይናር ሰቢንጋ ኢሳ የዘ ዘይ አደጋኔ መርካይ አጃጀጄ ሰብሚ አለቂጫ አጀበያኔ ያሻነሚ ግዝ ሁለ ፈያን ዶንቃሚ ኢሰማነኮ ዋ ዱዳሚ ያልካነኮ ያሻን ባል ማርቆስ የከተበ የጎሽተነ ያልመሲህ ኢሰንጅል ፈስል ስሙት ኢሳ አራት ኪመሰበ ያበለኮ ሀዳ ወቅተ ባለሰብ ጭም ባለ ሀድም ኢበላንጊዝ ለልናረኤት ኢሳ። ደረሳ ሶከ ዩሃኔተ ጠራይ ማነ ሂታይ ሰብ ተሄግና ሸሽተ አም ለስነበተ ኤትዋ ይበላነም ግዝሌለ ኤት ተመረርኩንያ ሂንኩ ጎሮ ቴንዘይኮ ጋረከ ብላሼኚ አዳይሊ ሰብ ለሩቅ ለመጠኤት ጬጣኔ ቡንጋ ይውድቃን ባለ ደረሳ ሶምከ ኪነበሎነ ሂጲታይ ኡድ መደቺ ሂነይ ሰባ ያጦፋን ጥሮሾ ባየት ረክቤን ባሉ ውሃም ምስ ጥሮሾ አለሙ ባለት ሳለም ኡንም ሳብ ጥሮሾ አለነ ባሉ ውሃም ሰቢ በደች ድጎ በላነኮ ኤዘዘ ሳብ ተሚ ጥሮሾ ኤንዝ አላን ባሾ ኮደዞፍ ቅራረሳን ለሰቢ ኢሲዶ ነኮ ለደረሳሶከ ዋበይም ኡንም ለሰቢ ሳዱይ አኩም አዳይል ቀልቀል ቁርጩሜ ናረይም ውሃም ቁርጩሜ ኤንዝ አላን ባሾ ኮደዞፍ ኢሲዶ ነኮ ኤዘይም ሰብሚ ሁል በለጦፌ በጦፌ ዞፍ ደረሳሶከ የቀሬ ሳር ተቀርጫ ተሞላ ፉትፉቶ ነቀሉ የበላይ ሰብ እልቅ አራት ተክመ ይሁናል ኢሳም ሰበይ አሸኘኝ በአሸኘኝም ዞፍ ተደረሳሶከ ግና ቦቦቦፌ ደልማኑታ ኢሌን ኤታ ሄደ አዳይል ፈሪስት ይሳነ ኤታ መጦነ ተፋረዶታ ጀመሩ ሸራም ከሊያንዙ ተሰማይ መልከታ ያቴሪ ማነኮ ተሳሉኝ ውሃም አለቂ ጨቂቴ ባላኔ ይታይ ገደሰብ መልከታ ኢከሻናይ ለምን ጊዜን የቂኔው ደማ እልታይ ገዳ ሰብ ሀድም መልከት እለትረሽኒ ባለ ሀብሻም አደገኝ ማኔ ቦቦፌ ገባ ሀናዘር ኦደ የፈሪሴዋ የሄሮዲስ ራጭት ደረሳ ሶሚ ጦሮሾ ተየንዙ ለረሱ ኤት ታድ ጦሮሾ በልዳሌ በቦቦፌ ውስጥ ሀድም ግዝ አልናሬም ኢሳም ተፈሪሴዋ ቴሮዲስ ራጭት ተቃጠቡ ባለ ኤዘዘም ኡንም ለሳድ ባድኒም ሂንኩ ኢለናነይ ጦሮሾ ሌለነን ኤት ዮናን ባሉ ኢሳም ሂነይ ጥድመቸኒም ቻላኔ ጦሮሾ ሌለነን ኤት ባሞኔ ለምን ታዋልኮም አኩም ቀልበ ኢታስወ ልቤም ኢትልወ አኩም በደለ ጠረኝነትማ አለሙ ይህንም ታለሙ ኢታንዞ እዝንም ታለሙ ኢትሰሙወ አይነኮ ቀለብ ብለለሙ አምስተይ ጦሮሾ ለአምስት ክም ሰብ ቅራረስኩ ያብኩ ወቅታ ምስተ ቀርጫተ ሙላ ፉትፉቶ ነቀልኩም ባለኝ ኡኑም አሶች ተቀርጫተ ሙላ ባሉ አኩም ሳብቲዩ ጦሮሾ ለአራት ክም ሰብ ቅራረስኩ ያብኩ ወቅት ምስ ቀርጫት ሙላ ፉትፉቶ ነቀልኩም ባለኝ ኡኑም ሳብተ ቀርጫተ ሙላ ባሉ ውሃም አኩም ጃንጎ ልበ እትሉ በሎትን ባለኝ ኢሳ ኡረ ሚሼ ፈያያሼኩ ሀብ ቤተሳይደ ከተማ ጄጉ አዳይልም ሰብቻ ሀደ ኡረ ሚሼ ይሳን ኤታ አመጦነ ይምዳሳያኖኮ ጦቀሱይ ኡሃም ኡረ ሚሼ ኢንጀክ ኤንዛኔ ተቡርዳይ አብለውጣይ ቢንምከ ምራቀከ ቱፍ ባለ ኢምባሳያኔ ኢትሪሃን ግዝ አለዌ ባለሳለ ውሃም ብዝ ባለ አንዣኔ አዎ ሰብ ኢትሪኛን ቢሆንም ያስሚዳን እንጣ ይመስላን ባለ ኢስ አኩም የሚሼ ኢነ ኢምባሰይ አነ ወቅታ የሚሺ ኢንከ ፈየ ሆነ ኑሩምከ ተክነበለንያኔ ሁለም ግዝ ፈየኮ ቢንከ ኢንዞት አቀተለ ሀጲ ዞፍ ኢሳ ለሚሺ ቡርዳይ አትፉኝ አድግበ ለቡርዳሚ ሰብ ላድ ከቲውድ ባላኔ ጋራ ከሸኘ ኢሳ ማነ ዮነኮ ጴጥሮስ የወደኮ ኢሳም ተደረሳ ሶግነ በፊልጶስ ቂሳሪያ ከተማ አዝጋግ እስረከባናይ ቡርዳዶ ፎኛ ቴድም ታለ ደረሳ ሶከ ሰቢ ኢሄነ ማኒ ይለኛል ባለት ሳለኝ ሆኖም በመይ ጬፋነ ዮሐንስተ ኢልሃን አለ ገናይ ኤልያስ ኢልሃን ገናይንገ ተነቢያ ዮጉት ሀድኒ ኢልሃን ባለ ዮዱ አኩም አቱሙ ይሄን ማን ትሉኛም ባለት ሳለኝ ጴጥሮስም አት አልመሲተ ባለክ ነበለኒ ኢሳም ውሁና ይሄ አልመሲነ ዮንኩኮ ላድም ከትውዱ ባላት ቃጠበ ኢሳ ኢሞታነኮ ያፍተ ያዋለከኮ ሀጥ ኢሳ በሰብ ልጅ በለምካት እየጅቢያ የባዲ ባሊቅ የቂሲ ሹምቸዋ የሞሳነይ ህጋ ያቀራነይ ሰብ ይዋኛ ይቀትላያ የውን በልዳሌ በሼሽት አም ዞፍ ተሞት ኢነቃን ባላኔ አቅሮ ጀመረ ውሃም ሂነይ መርከ ከፈተ ኤወደይም። ሀነ ወቅተ ጴጥሮስ ኢሳና ሞቆ አወጣያኔ ሂንካለ መርክ አታዋልክ ባለ ኢሰንጋ ፍንቅል ባላኔ ድረሳ ሶከ አንዤማኔ ጴጥሮስና ሂ ሼጣን ለቀደ ሽበል አተ የሰበ ይበልዳለ ያላኔ መርካ እታጥራምት ባላኔ ግለመጠ ሀጵዞፍ ኢሳ ጭም የባለ ሰበ ተደረሳ ሶከ ግና ዩሃኔ ጠራኔ ሊትኬተለኝ ኢከሻን ሁለ ገገክ ያንገ መስቀለከ የጦራኔ ይሄን የትኪተለኝ ገገክ ላስልጦት ጃድ ኢላን ሰብ ሁለ ነፍሰክ ያጠፌታ ለይኋላ አፍራኒ ኢልም ቲል ነፍሰከንጋ ዮባን ሁለ ሸፋት ረክባን አኩም ሰብ ባዱን ያለይ ዱንያ ሁለ ረከባኔ ያቀይ ጌከ ቢያጠፈ ምን ይድገላያን ለባይትከ ሰብ ባቅ ጌከ ምን ሌግን ያቀትላን ፊት አላህ አዲ ለበሎነይ ወንጀለኛ የገዳይ ሰብ ጉት በሄዋ ኤ ባለኩኝ ቀውል ኢማላያን ሁል የሰበ ልጅ ባቦክ ቦደሌ ኑርካ ታላ ጠሊል መላይከ ግና ቢመጭ ቢያን ወቅት ሉሀኩ ኢማላያን ባለ። ማርቆስ የከተበ የጎሽተነ ያልመስህ ኢሰንጅል ፈስል 9 ሀጥ ኢሳ የቂን የውደማ ሂቲ ተቃነነ ሰብጉት ያላ ግዛት ቦደሊ ቀድር እመጭ ቢያነ ወቅተ ታያንዙ አይሞቶን አዳይል ሰብቸሉ ባለ ይህ ሰደነከ የጣጣሜኩ ተስድስት አምዞፍ ኢሳ ጴጥሮስና ያዕቁብ ነዋ ዮሐንስና መጣ አትኬተላኔ የሮሬ ወንደበነ ፎኛ ወጣ በቀዳምኒሙ ደነክ ተጣጣሜ ልባስምከ ባዱነጌ ሁል ማንምከ ሜጫኔ ጉመራ አሻን ቂጫ ሜሎ ጉመራ ሆነ ሀነ ወቅተ ኤልያስዋ ሞሳ ቲሰ ግን ቲያዋልኩ ዱንቡጣ አንዙም ጴጥሮስም ኢሳን ኮ አሽር ጌታው ህጵታ ኤት ሁኖትና ለኛ ፈያን ሀደ ላታ ሀድ ለሞሳ ሀደ ሊልያስ ዮናን ሼሽተ ዳሻ ለምኝነ ባለ አለቂ ጨለፈሩ ኤት ጴጥሮስ ያልካነ ግዝ አይችልናል ታቲም ደበነ መጣኔ ጌረደይም ተደበናሚ ውስጥ የወዳው ልጄ ሂታኔ ዋን ስሙይ ኢላን ጠመተሴም ወቅተሚ ፍንቅል ባሎ ያንዙ ግና ቢሰ በልዳለ አደም ሰባ አላንሱ ቶን ደበኒት ይወርዱ የሰብ ልጅ ተመውት ኢነቃን ጃንጎ ሂነ ያንዤሙይ ግዛ ለማንም ከት ይሁዱ ባለ እዘይም ኡኑም ያለ ከይሙይ መርከ በደልኒም ኤንሱ ቢሆንም ተመውት ንቆት ባይት ምን በሎት ዮነኮ የሳት ባደኒሙ ያትባዱናል ኡኑም የሞሳነ ህግ ያቀራናይ ሰብ አልመሲ ተምጦት ከቀደ ምጦት ያለቢ ኢልያስተ ኢላናይ ለምን ግዝን ባልሆነ ትሳሉ ኢሳም ኢልያስ የቂን ይቀድመ ይመጫኔ ሁለም ግዝ ቅል በቅል ባገባ ሀብ የሰብ ልጅ በለምካት ኢጥቄ በላነኮዋ ይዋኑ ያነኮ የት ከተባይ ለምን ይመስለማል ቢሆንም ይሁደማዊ ኢልያሱ መጠናል ሁንም ዩሃን መርከ በትከተበ ሰነት የከሱ ጊዜ ሁላ አስቡያን ባለኝ ጅን የንዘይ ጩሎ ፈየው ነኮ ኢሷ ሸሽቲ ደረሳሶካ የገናይ ደረሳሶካ ኤታ ተክነበሉት ይመጡ በለሰብ ቡርትኒሙ ጭም በባለ አንሱ የሞሳነም ህገ ያቀራለ ሰብ ተደረሳሶካ ግና ይትፋረድናር ሰቢ ሁልም ከኢሳን ያንዤ ግና አጀባያነ ተድናበጠ ሰላመቼ ሊላይ ዩሃን ኤታ ረወጥ ውሃም ደረሳሶካ ቲቲታይ ሰብ ግና ትትፋረዱ ሙይ በምን ግዝን ነቃ ባለት ሳለም ተሰብሚ ጉት ሀድሚሽ ሆ አሽር ጌታው ዱዳ ያሻን ጅን የንዘይ ልጅኔ ያተን ኤታ አመጣውያው ቢነቅ ቢያን ወቅት ሁል በደች ጢላያን ታፍምከ ውምበ ከፋሻን እስነምከ ያትፋጫን ጅስመምከ ያቅመጣያን ደረሳ ሶማ ጅነይ ያውጡን ያነኮ ተሳልኩኝ ሙናር ኡኑንገ አላቀተሉ ባለ ኢሳም ኪነ በላኔ ኮ ኢማኛ የቀበላ የገዳይ ሰብ መቼ ጃንጎ ታተግን ነብራው መቼው ጃንጎ ይፈርከሃው በሉ ጩሎይ የሄነ ኤታ አምጡይ ባለም ኦኖም ጩሎይ ዩሃን ኤታ አመጡይ ጅንሚ ኢሳናን የግና ጩሎይ ወቅተሚ አራራደይ ውሃም በደች ወደቅ ኢትራገጠዋ ኡምባም ከፋሽ ናር ኢሳም የጩሎይ አቦታ ሂታ አይነቶ ቤንዘይ ምን አይል ወቅት ይሆናል ማለት ሳለ አቦት ሚ ተጩልነትንከ ጀመራኔ ሊቀት ላይም ከሻኔ በለ ነገ በጅራን ዋበመይም ውስጥ ይጢላ ታቀት ላው ቦና ተመረርና። ቲጋገዘነም ባለ። ኢሳም ታቀት ለሃው በሆነ ትላሃወ ሊያምናን ሰብ ሁሉም ግዝ ሊትረሽኒ ያቀትላን ባለ። ወቅተሚ የጩለ አቡት እመኖታው ያምናው ኢማኛ ቢቀብለኛን አዘር ቲጋገዘኝ ባለ አትካል። ኢሳም ሰቢ ዩሃን ኤተፎኘቲ ረውጥ ያንጀ ግና ኮ ዱዳዋ ዶንቃ ዮንካ ጅን ጩሎ ግፍረ ይውጣ ህጵሚ ዞፍ ዩሃን ኤት ተክነበልካ አትገባው ኮ የዛው ባላን እግለመጠ ጅንሚ ኡ አትሬሽያኔ ቦዘክ ባትራ ገጠይ ዞፍ ጩሎ ገፈረ ይውጣ ጩሎሚ የሞተ ሰበኮ ዘገግ የባለ ግና በለሰብ የሞተ መሰለ ኢሰንገ ኢንጀካ ኤዘ ነቀለ ጩሎሚ ነቀ ቃነነ። ኢሳም ጋር በገበዞፍ ደረሳሶከ ጅነይ እኛ ሌላወቅነይ የላቀተልነይ ለምን ግዝን ባሎ ለመጥቅ ተሳሉ ዋም ሂን ካሌ ጅን ዮጫነይ በድዋዋ በሱምኖትን መጥ ባለ። ኢሰ ኢሞታነኮ ሎሽ ትለኝ ግና ያዋለከ ሀብ ኢሰዋ ደረሳሶከ አነ ኤት አደጎኔ ለገሊላ አዘር አለፉ። ኢሳም ያልቡ ኤት ማንም ሰብ ሊሽል አልከሽናል ሂታሜ የሆነ ደረሳሶከ የሰበ ልጅ በሰብ እንጂ አቴለፈ ይውራል ታትም ይቀትላል በሽሽትለኝ አያም ተሞ ትነቃን ባላ ያቀራይሙ ለናረን ኤት ሁኑንጋ ያቀራይሙይ አልገባይሙናር ሊሳሉይም ፈሩ ቱልክ በዛን ማኒ ሀጵ ዞፍ ቅፍርናሆሙ ከተማ ሆኑ መጡ ጋር በገቡ ዞፍ ኢሰ ደረሳሶከ ቦንጋ የትፋረድ ኩምቡይ ምን ግዝን ባለሳለኝ ኡኑንጋ ቦንጋ itfaarad buy የናረይ መርካ ቱልክ ይበዛነይ ማኒ እል ለናርኤት ጅግባሉ። ኢሳም በድጎ መለዞፍ አስሎሽታይ ደረሳሶከ ጠራይ ማኔ ቱልክ ሊበፀ ከሻን ሁል ገገክ ያትናንስ ሉልም ከየድግል ባለኝ ሀደ ቀለ ጩሎ ነቀላኔ በጉትኒም አቃነነ አንቀፈያኔ ቲንካሌ ሰብ የጉት ለሄኮቲል ሀደ ይትቄበላን ሰብ ሁል ይሄን ይትቄበላን ይሄንም ይትቄበላን ሰብ ይሄን ታዮን የላሃኝ ይትቄበላን ባለኝ አጣው ቀናን ሁል ታኛት ግና። ዮሐንስም ኮ አሽር ጌታው ሀድሚሽ ሱማ ጠራኔ ጅነት ያወጭ አንዤነ ያኔ ተኛ ግና አተና ለይቲ ኬተላን ኤት ሊያወጭ አተናይ ባለ። ይህ ሰንገ ሱሜ ጠረ ከራማ አቴዳኔ ወቅተሚ በሄደር ቦዛዋልካን ሌለ ኤት አቲተሪ አጣው ቀናን ሁል ታኛት ግን። የቂኔው ደማ ያልመሲነ ሎንኩም ኤት ሀደ ሾጤማይ ዮበን መንሰብ ጀዘከ ኢለቀብጥ ባለ። ለገናይ ቆፋ ተውኖት ተቃጠቡት አኩም ኢሳ በሄ ቲያምናናይ ገገከ ቲያትናንሳናይ ሰብ ጉት ሀደይ ያናውራን ሰብ የሮር ዮፍጭኡን ባንገትከ አገደ በበህር ቢጢሉይ ይጠቅለ ላልንኮ እንጅማ ወንጀል ታሻኮ ያሻን ግዝቦና ቁጨ ጣለ ኦሽት እንጀና ነበርሃኔ ባዛብ ጅረቢት ገባሃይ እንጀ ቁምጡላ ሆንካኔ የዘላለ ሀያስ ርከቦት ይጠቅላ ያዛብ ቱሊከ ኢለሞት ጅራም ከለጠፋ እንግራ ወንጀል ታሻኮ ያሻን ግዝቦና ቁጨ ጣለ ሆሽት እንግር ነበርሃኔ አዛብ ብትገባሃይ ዱሎ ሆንካኔ የዘላለ ሀያ ተረከቦት ይጠቅላ ያዛብ ቱሊከ ኢለሞት ጅራም ከለጠፋ ኢና ወንጀለ ታሻኮ ያሻን ግዝቦና አውጠጣለ ሆሽት ኢን ነበርሃኔ አዛብ ብትገባሃይ ሀድ ኢን ነበርሃኔ ያለሃን ግዛተ ግቦት ጠቅላ ያዛብ ቱሊከ ኢለሞት ጅራም ከኢለጠፋ ሰደቀ ሁል ባሰቦ ይቀናነኮ ማንም ሰብ የጅረኮ ቢማግዳን ምካት ቅኖተ ለቢ አሰቦ ፈያን ሆነም ታል ጪምነክ በቀበጠ አይነኮ አሼሞ ኢጪማነኩ ሊታሱይ ታቀትሎም አቶሙ ቡስጣም ያሰቦ ቂጪማን ሙሀባ የንበረማኔ የሳት ባዳሞ ቦገሬት አድጋቦኔ ንበሩ ባለ። ማርቆስ የከተበ የጎሽተነ ያልመሲህ ሰንጅል ፈስል 10 የሚሽዋ የሚሽት ተጋፈሮት ሀፕ ኢሳ ሀነ ኤተ አደጋኔ ዮርዳኖስ ሚደ ገርብ አዘር ይሁዳ ባድፎኛ ሄደ አኩም በለ ሰቡር ሪትከ ጭም ባለ ያበደምኮ ያቀራይናል አዳይለ ፈሪስቻ ሸረክ ሊያንዙ ዩሃና ኤታ መጦኔ ኢገፍራነኮ ቢጊ። እዝና ተረሻንወ ባሎነ ተሳሉይ ኢሳም ኪነ በላኔ ሞሳ ምን ባለ ኤዘዘሙ ባሌም ኦኑም ሞሳ ንከሻ ያወረደብይ ወረቀት የክተባ ያቤታኔ የክፈኔት ባለ እዝነሻን ባሉይ ኢሳም ኪነ በላኔ ደለቦዘ ሎንኩሜት ሞሳ ሂነ ህጋ ከተበንኩማን ኦነም ታሌ አላህ ያፍት የለጀዋ የገረድ ወልደ አሻ አለቀይም ላሊምኮ ሚሽ አባዴነከ ያድጋኔ ተምሽቲከ ግና ሀደኛ ዮናን ሆሽትሚ ሀደ ሰባ ዮኖን ህጵዞፍ ሀደ ዮኖን በልዳሌ ሆሽተ ሰባ አሎነ ላሊምኮ አላህ ሀደ ያሼይ ሰባ አይላይ ባለይም ጋረ በገቡዞፍ ደረሳ ሶካ ሀነይ መርከ ኪነበሎት ሳሉይ ውሃም ምሽተከ ገፈራኔ ገነ ምሽተ ያገበ ሚሽ በምሽትክ ዳር ዝና አሻን ያነምኮ ሚሼ ሸገፈርታኔ ገነ ሚሼ ያገባት ምሽት ዝና አሼታት በሎትን ባለኝ ኢሳ ለሰብየይ ወልድ ዳወት ያሽኮ ኢሳ ይምባሳነኮ ሰብይ ሰብየይ ወልዳ ዩሃን ኤታ ኤንዘመጣ ደረሳሶ ዊንጋ ሰብየይ ወልዳ ኤንዘ የመጠይ ሰባ ግለመጡይ ኢሳም ሂነ አንዠ ኖዛኔ የአላህ ግዛት ሊንካሌ ሰብዬ ሎነ ኤት ሰብዬ ወልዳ የሄነ ኤተ ሊመጫቲ ተሩይ የቂን ደማ ማንም ሰብ የሰብዬ ወልደኮ ሆነ ላላ ባልትገዛ የአላህን ግዛት ኢለገባ ባለ ወልደሚ አንቀፋኔ ቢንጂከ ኢምባሰሰ ዳወተ ሸኒ ዱሬሻይ ሚሽ ኢሳ ሀነ ኤተ አደጋ ቲሄድም ቡንጋ ሀድ ሚሽ ዩሃን ኤተ ቲረውጥ መጣ በቀደክ ድንበረካኔ ኮ ከሪሚ አሽርጌታ የዘላለ ሀያት ለርከቦት ምን አሶ ተለብኝ ባለት ሳለ ኢሳም ለምን ከሪሚ ትለኛ ባዲ አላህ በልዳሌ ከሪም ኤለ ያላነ ትእዛዝ ትሽ ላሎ ነው ውሃም አጥቅተል ዝንአታሽ አስረቅ በባጤል ሻይድ አቱን አታብልጥ ላቦላዳ ሁርማአሽ ኢላነኒ ባለ ምሽሚ ኮ አሽርጌታው እኔ ትእዛዝቸ ሁላ ተዌጅነቴ ጀመራኔ ቄራሁ ባለ ኢሳም አንዠ ወደ ደያኔ አኩ ሀድ ግዝ ቀበላል ሂዳኔ ያላ ግዝ ሁላ አውክባ ፈረንካይ ለዜገሳድ ባቅጌ የቴላለ ዱንያ ትረክባ ሀጵ ዞፍ ሚጠ ተኪተለኝ ባለ ሚሽሚ እነ የሰመግና ኡፍቲከ ተጣጣመ በላም ንብር ለናረኤት ቲያት ማር ሄደ ኢሳም ፍንቅል ባለ አንዣኔ ለደረሳሶከ ለዱሬሸ ሰብ የአላህን ግዛት ግቦት አለቂጫት ሜካያን ባለ ደረሳሶምከ ባልከከ አጀበም ኢሰንጋ ኪነ በላኔ ኮዌጂው የአላህን ግዛት ግቦት አይናላት ሜካን ዱሬሸ ሰብ የአላህን ግዛት ተግቦት ጋሜል በመርፌ ቁድ ቢያልፍ ቀሊሉን ይሆናን ባለ ደረሳሶሚ ተቀዳ የበዛ አጀበ ማኔ ሀጥ ሂጵታይ አሰነት ማሸፋት ሊረክባ ቀትላን ተባባሉ። ኢሳም ዩሁና ኤተ ፎኛ አንዣኔ ሂታይ ላላት በልዳሌ ለሰብ ኢሎንኒ ላላ ሁል ግዝ ዮንኒያን ባለ ጴጥሮስም ዮል እኛ ሁለ ግዝ አደግናኔ ተኬተልናሃን ባለ ኢሳም ኪነበላኔ የቂኔው ደማው ለይዋ ላፍራኒ ኢልም ባላኔ ጋረከ ሀነ ግነ ዋጃ ማጣጦከ ሀነ ግነ ዋሽታ ማጤቸከ ሀነ ግነ አቦ አዴነከ ሀነ ግነ ወልደከ ሀነ ግነ ማሰከ ያደገ ሁል አኩም ሂጲ ገደ የሄነ ደረሰ በውኖትከ በቱቀ ሶት ውስጥ ሆናኔ ጋራ ዋጃ ማጣ ዋሽታ ማጤታ እንደተ ወልደምዋ ማሳም በቂለ እንጠከ እትኬበላ የውን በልዳሌ በላይ የቀደ ሰብ ለሬር የሬሪንጋ ሰብ ለቀደ ዮናን ባለ ኢሳ ኢሞታነኮ ለሸሽት ለኝ ግና ይወደኮ የሩሳሌም ጃንጎ ይወስዳነ ኡንገት ሄዱ ታለም ኢሳ ለቀደ ቀደኒሙ የድናር ደረሳ ሶምከ ሂታይ መርከ አጀበይም የትኬተለይንገ ገና ሰብ ፈሪናር አኩም አስሮሽታይ ደረሳሶ ተሰቢ ጉት ላይ ማነ ዮል አኩ የሩሳሌም የድነን አለ የሰብ ልጄ ለቂሲ ሹምቸዋ የሙሳነ ሕግ ሊያቀራነ ሰብ አቴለፍ ዮብራን ሀታሚ ሰብ የሞተ ፍርድ ይፈርድ ቢያን ይሁድነት ሌለይ ሰብ። አቴለፈ ብያን ሰብም ሹር ኤልቢያን ምራቀምከ ቱፍ ልቢያን ይገርፋያናን ሀጵ ዞፍ ይቀትላያን ውሃ ምንገ በሸሽታም ዞፍ ከመውት ነቃን ባለ እጀጅ ቢያነ ሚካታ ኤውደኝ። ያዕቆብ ዮሐንስ የጦቀሱ ይግዝ። የዘብዴዎስ ልጃጆ ያዕቆብ ዮሐንስ ይሳን ኤት ቀረቦኔ ኮ አሽር ጌታ እሳልናን ግዝ ሁላ ታሽና አኮ ይከሽናን ባሉኝ ኡሃም ምን ልላሽንኩም ትከሶም ባለኝ ሆኖም በኩርሻ ቦደልነት ብትት ጎበል ቢያ ወቅት ሀድነ ለቀኝታ ሀድነንገ ለጉራ ዘራ እትጎበልናነኮ እዝን አሽነ ባሉኝ ኢሰንገ ትጦቅሱ አሙይ ግዝ እትሽኩ ኢሰቻዊ የሚከጡዋ ሲኮታ ቀትሎን ወይ በሄው የመየ ሚላተኮ ቢጀጅ ሚኛነ የሚካት ተጪፎታ ቀትሎን ወይ ባለኝ መሆኑም አዎ ያቀትልናን ባሉኝ ኢሳም ይሄ ኢሰቻዊ የሚካት ጥዋ ትሰኮም በሄም የመይ ሚላተኮ ቢጀጅ ሚኛነሚ ሚካት ትጬፎም ሆነም ታለ ለቀኝት አዘሬ ሀነግና ለጉራ ዘሬ ተጉበሎት የታበይ አላ ሜጠራ ቅጥ ላሸይኒ በልዳሌ ዮባሆይ ይሄን አልሆንኩ ባለ 10 ሚ ደረሳ ሶካ ሂነ የሰሙ ግና በያዕቆብ በዮሐንስ ኖዝቡኝ። ኢሳም ደረሳ ሶካ ሁለምንም ዩሃን ኤተ ጠራይማኔ የዩዳነ ጊቾ በሎነ ሰብ ጉት ገዢ ባለ ይጠሩያነ ሰብ በቆትከ ሰበይ ይገዛንዋ ወደልነተምከ ያቴር ቢያነኮ ትሽሎም ባቱ ሙንገ ጉት ሃንኩ ሁኖት ኤለቤ በጉታም ወደ ለሊዮን ከሻን ባላ ሉልክ የድግል ያነምኮ በጉታም ቱልክ ሊበዘ ከሻን ሰብ ዩልም ከቆለውን አኩሙንገ የሰብ ልጅ ሊድገልዋ በላይ ሰበ ወዝህ ለበሎት ነብሰከ ሊዮብ መጣን በልዳሌ እድገሉ ያነኮ አልመጣን ባለም ኢነ ኡሪ በርጠሜዎስ ፈየዩነኮ ሀጵ ዞፍ ያሪኮ ከተማ ፎኖ መጡ። ኢሰዋ ደረሳሶካ ተበለሰብ ግና ቲ ያሪኮ ቲወጡ ኢነ ኡሪ የጢሞስ ልጅ በርጠሜዎስ ቡንገ ጨር ተጎበላ ኢጦቅስናር ዋም በናዝሬት ከተማ የመጠ ኢሳና ሁኖተ ኬሰመ ግና የዳውድ ልጅ ኮ ኢሳ ተመረረኝ ባላ አትካሎት ጀመረ። በላም ሰብ ጅግ ላኖክ ግለመጠ ወንገ ኮ የዳውድ ልጅ ተመረረኝ ባላኔ ተቀዳ የበዛ አትካላ ኢሳም ቃነናኔ ጥሩ ይባለኝ ሆኑም ኢነ ኡረይ አብሽር ንቀ ኢሰ ይጠራሃን ባሉኝ ውሃም ልባሰክ ጣለ ሾት ባለ ነቃኔ ኢሳን ኤተ ፎኛ ሄደ። ኢሳም ምን ልላሽን ክትከሻ ባለ ኢነ ኡርሚ ኮ አሽር ጌታ ኢኔ ያንዣነ ኮ ከሻው ባለ ኢሳም በልሂድ ኢማኛ ፈየሽያን ባለ ወቅተሚ ኢንክ አንዥኒ ኢሳንም ተኬተላይ ሄደ። ማርቆስ የከተበ የጎሽተነ ያልመሲ ኢሰንጅል ፈስል አስረድ። ኢሰ ቦደልነት ኢየሩሳሌም የገበኩ ኢሰዋ ደረሳ ሶካ ኢየሩሳሌም ከተማ ፎኖ የቀረቡ ግና ቦገር ወንደበን ቀደ ያሉ ቡርዳዶ ቤተ ፋጌዋ ቢታንያ ጄጉ በጄጉ ዞፍ ተደረሳ ሶከ ጉት ሆሽ ተይ ለቀዳሙ ያለይ ቡርዳ ይለፎ ሂዱ ሀኔም ተጀጀሙኮ ሀድም ሰብ ያልትጎበለቢ ዩማር ደርማ በታገደ ኤት ትረክቦም ፊቶኔ ሂነንቱይ ማንም ሰብ ሂነይ ለምን ታሶም ቢለሙ ለጎሽተ ሊያት ኬሻነን ኤት ውሃም ኮሞ እክነብላ ኢሊሃያን በሉይ ባለላይም ኡኑም ሄዶኔ ደርማይ ቡንገ ጨራ በጋር በርባገዱይ ረከቡያን ፈቱይ ቤትሚ ቃናነ ተናሬ ሰብ አዳይልከ ደርማይ ለምን ትፈቱያም ባለይም ደረሳ ሶሚ ኢሰ ባለይሙይ ይወዱ ግና ሰቢ አደገኝ ደርማሚ ይሳም ኤተ አመጡያኔ ልባሰኒም ባንጭቅ ጣልቡይ ኢሳም ተጎበለቢ በለሰብ ልባሰከ ቡንጋይ ጬጭ ገናይንገ ይህን ተጫፍ ቆጨ ቆጫኔ ቡንጋይ እግዘግዝናር ለቀደ የሄዳነይዋ ለሬርም እትኬተላኔ ሰብ በአፍራን ጣምበኮት ተሻኔ ሆሳና በጎሽተ ሱም ኢመጫን የበረካን ኢመጫነይ ያቦት ማልደና የዳውድ ንጉስነት የበረካን በደር በሰማይ ለጎሽት ሹክረ ጅጂ ባለ። ኢሳም ኢየሩሳሌም ጄጃን ቤተል መቅደስ ፎኛ ገባ ገባን ቡርደት ከያለይ ግዝ ሁል አጠረር አንሽ ደችሚ ኢሳም ኢየሩሳሌም ጄጃን ቤተል መቅደሰይ ፎኛ ገባ ገባን ቡርደት ከያለይ ግዝ። ሁል አጠራር አንጅ ደችሚ መሸለናር ኤት ታሶሽቲ ደረሳሶ ከግና ቢታንያ ኦኛ ተክነበል ኢሳ ኦፎንደተ የሰደቤ ተኩ በገርባም ከቢታንያ ቲወጡ ኢሳና ጎሬን ዘይ ውሃም ጫፍ ያለ ቤተ ኦፎንደ በሩቅ አንጅ ማሪ ቡሴ የተረከቤት ላሊ ባላኔ ቀደሽ ፎኛ ሄደ። ቢሆንም እንጤቴ ቡሴ ታወርድ ቢያት ወቅት ለልጄጅ ኤት በጫፍ በልዳሌ ሀደም ቡሴ አርከበ ቤት ላሊምኩ ኢሳ ኦፎንደቴ ኤጲሶፍ ማንም ሰብ ለዘላላ ባሽ ቡሴ አይብላ ባሌት ደረሳሶም ከህነት ያዋልክሰም ኢሰ ነጋዴ ከቤተል መቅደሲ ግቤ አወጣ ያበረረይኮ እሁንም የሩሳሌም ተጀጉኮ ኢሳ የቤተል መቅደሰይ ግቤ ገባኔ ያኩባነይዋ ዮክባነይ ሰባ አውጥዎተ ጀመረ። ፈረንከ ያጣማነይ ሰባ ጠረጴዛዋ አንደሬም ያኩባነይ ሰባ ቦርጩማ ክናበለ ማንም ሰብ ሙተ ጠወራኔ በቤተል መቅደሲ ግቢ ውስጥ አልፋ ነኮተር ለሰብ ሚ ጋሬ ሰብ ሁሉ ድዋሽ ቢያን ጋራ ኢሉያን ባለ አልከተቤን ወይ አተንጋ የሽፍተ ወሎ አሼሀይ ባለ አቀራይ የቂሲ ሹምቻዋ የሞሳነ ህግ ያቀራነ ሰብ ህነ ይትያዋልክም ሰሙይ በይሁዳያነሚ እህልሜ ነቀ ሰበይ ሁላ ያጅበይ ለናር ኤት ፈሩይ ላልምኮ ሊቀትሉይ ኡንገ ኢከሱኒናር ኢሷ ደርሳሶከ ደቺ የመሸግና ከተመቴ አደጎኔ ወጡ ኡፎንደቴ የደረግትኩ በገርባምከ ፈጅረ ቡንጋይ ቲያልፉ ኦፎንደቴ ተስሪሽ ደረግታኔ አንዞታ ጴጥሮስም መርካይ ቀለብ ባላኔ ኢሳን ኮ አሽር ጌታው ዮል የሰደብ ኬተቴ ኦፎንዳ ደረግታት ባለ ኢሳም ኪነ በላኔ ባላ ኢመኑ የቂኔው ደማው ማንም ሰብ ህነይ ወንደበን ህጵሽ ንቃኔ ባህረይ ፉሜ ተውረውር ኢለይዋ በደልከ ሸከታ ገባ ኢከሽያነይ ግዛ እትከመልንያነኮ ባመና ዮንንያን ላልምኮ የው ደማው ማንም ግዛ አላሃን በጦቀስኩም ወቅት ሀነይ ግዛ ሁላ የትቄበልኩምኮ ኢመኑ አላህ ያሽንኩማ አኩም ዱአ ልታሱ በቃነንኩም ወቅት የስቁሊ አባም ወንጀላም አውፈ ኢለማነኮ አቱሙም በሰብ የንዜሙ ግዛ ሁላ አውፈ በሉ አቱሙንጋ አውፈ በልባሙ የስቁሊ አባሙ ወንጀላሙ አውፈ ኢለለሙ ባላ ኢሳ ቀድራ የረከበሬ ላይት የሆነኮ የሳሉ ይሱል ኢሳ ደረሳሶከ አኩም የሩሳሌም ፎኖ መጡ። ኢሳም በቤተል መቅደስ ግቤ ውስጥ ኢታታ ወርናር ቢታታ ወራነም ወቅት የቂሲ ሹምቻ የሞሳነ ህገ ያቀራነ ሰዋ የባድሚ ባሊቅ ዩሃኔት ቀረባኔ አታ ህነይ ግዝታሻሃይ በምን ቀድርን እነይ ቀድራ ያባሀይ ማኒ ባሎት ሳሉኝ ኢሳም ኪነበላኔ እንደ ይሄም አደ ግዝ ለሳለም አቱሙም በጀወብኩሙኝ ይሄም ህነይ በምን ቀድር ያሻኮ የውደማ ዮሐንስ ሰበይ በመይ ኢጬፋነኮ ቆታ ያበይ አላሃት እንዶ ሰበን እንደ ጀውቡኝ ባለን ሆኑም ኢሳት ባደኔም አላሃት ለባልነ ሀፕ ለምን አላመንኩም ቡይ ይለናል። ሀፕ ሰብን ለበልነ ባሉ ሰቢ ሁል በመይ ኢጬፋነ ዮሐንስ ሐቀኛ ነቢይ ሆኖ ተካ ሊያምናን ኤት ፈሩይ ላልምኮ እኛ ኢለሽልና ባሎኔ ጀወቡይ ኢሳም ሀብ ይሄም ህነይ ግዝ በምን ቀድር ያሻብኮ ኢለዌው ደሙ ማርቆስ የከተበ የጎሽተነ ያልመሲህ ሰንጅል ፈስል አስሮሽት የወይን ማሳ አራሻሾ መህማቾት ሀብ ኢ ሰለሰቢ በመህማቾት ሀድሚሽ በማሰከ ወይነ ቀበረ ውርተም ከኤንጠረ የወይነሚ ቡሴ ኢደብሱቢያን ለገዶ ከራኔ ቡን ሼቀዳኔ ቡን ያቀኑ ለገዶ ከረ ኢቄር ቡያነም አርስ መኝኒ ሀብ ዞፍ ሀነ የወይነ ማሳ ላራሻሾ አትኪራየያኔ ገነ ባድ ሄደ የወይነሚ ቡሴ ቢለቅሙ ቢያን ወቅት የወይነ ቡሴ ያመጭንያነኮ ታሽከት ከጉት ሀዳይ ያራሻሾ ኤታ ላሀይ ኡኑንጋ የላሀይ አሽከራ ኤንዞ ቦቁ ዞፍ ጎፋ ኢንጀክ ሰደዱይ አኩም ገነ አሽከረክ ላ ኡኑም ዱመክ ፈቁያኔ አትማላሉ ሰደዱይ አኩም ገነ አሽከራ ላ ውሃነም ቀተሉይ ያነምኮ በላ አሽከርቻ የላሀ ግና አዳይለክ ወቁይ ገናሚ ቀተሉይ። አኩ የቀደይ የወዳያነይ ልጅከ ላሆትን መጥናል ለልጅዌ ሁርማ ሱንያ ባላኔ ቱልከ ሬር ላህ አራሻ ሾይንጋ የሳት ባዳንን ሂታዊ ወራሽንከ ነሙ የቅተልነይ ሸመኘከ የኛኑናን ተባባሉ። ልጄም ከኤንዞ ቀተሉይ ተወይንሚ ማሳ አወጦ ጣሉይ ሀብ የወይኒ ማሳ ቦት ምን ያሻን መስለማን እመጫኔ አራሻ ሾይ ይቀትለይማ የወይነሚ ኤታ ለገነሰብ ዮባያ የቂነም በጠለል ኪታብ ጋር እመኛን ብላተኛ ገጀ የባለይ ኡን ጋር እመንቡያን ቡራ ኡና ሆነ ህታሚ ያላት ብል እኛም ቢን አንጄናኔ አጀበናን ኢላነይ አልቀራሞን ወይ ባለ ያማቼ ማማቾት ኡና እነቺማነኮ ለቻሉ ኤት ሆነም ታል ሰበይ ፈሮኔ አደጉ ሄዱ ለቄሳር ግብረ የክፈሎት መርከ ሀጵ ተፈሪስቻዋ ቴሮዲስ ቆረ የሆኑ ሰብቻ ኢሳን ባፍ ከዮጭ አንግስት ሊለቅሙቢ አዳይ ለሰባ ዩሃና ኤተላው ኡኑም ሄዶነ ኮ አሽርጌታ አታ ሐቀኛ ሰባ ዮንኮኮ ይሽልናል ሰባም በፍሮቷ ባመኛት ታሻግዝ ኤለ ያላነም ኡንገ መጥ በሐቅ ታቀራ ሀጵ ለቄሳር ግብረ ክፈሎት ይበቃን እንዶ ይለበቀ ለክፈልና እንዶ አልክፈልና ባሉ ኢሰንጋ አትሜሳይነተኒሙ ቻለቢማኔ ለምን ሸሬን ልታንዙት ከሶም እንድ ለግብር ይከፍሉ ያኔ ፈረንከ አምጦነት ይሩ ባለ ኡኑም አመጡኒ ውሃም ይታይ ምስለዋ ክትበት የማኒ ባለኝ ኡኑም የቄሳር ተባለ። ኢሳም የቄሳር ነይ ለቄሳር ያላህ ነይ ላላዋቡ ባለኝ ኡነም ይስአልከ አጀበኝ የሞተ ሰብ ተመውት የንቆት ከመርከ ሀጵ ዞፍ የሞተ ሰብ ኢለነቀ ኢሎን ሰዱቅቻ ይሳን ኤተ መጦነ ኮ አሽርጌታ ሞሳ ሀድ ሚሽ ምሽተ አገባኔ ወልደ ታይጭኝ በሞታ ማጠቀ ምሽተቴ የውረሳኔ ለማቺ ሚሽ ወልደ ይጭኝኒ ኢላን ህገ ዋበና ሀደ ወቅተ ሳብት ዋጃ ማጣጦ ናሩ ዩልም ከዋጂ ምሽተ አገባኔ ታይጨኝ ሞታ ሆሽትለኛሚ ምሽተቴ ወረሴተ ውሃም ታይጨኝ ሞታ ሸሽለኛሚ ያንም ከሆነ ሳብትሚ ዋጃ ማጣጦ ወረሶታኔ ወልደ ታይጨኑ ሞቱ በሬርም ምሽትቴ ሞት ሀጲ ሳብትሚ ላገቦ ተኮ የሞት ሰቢ ነቅቢያን ወቅት ላይነኒሙ ምሽት ቶናት ባሎት ሳሉ ኢሳም አቱም ሂንኩ የትናወርኩሙይ ኪታብ ኢላነይ ጊዛ ሀነግና ያላሃነይ ቀድረ ላልቻልኩም ኔት የሞተ ሰብ ተሞት ቢነቅቢያን ወቅት የሰማይ መላይከኮ ዮናን በልዳሌ ኢለበደም ኢላት ቤደም የሞተ ሰብ ተመውት የንቆተክ መርከቦ ነንገ አላህ በሞሰ ኪታብ እነድ በናረ ሽፎ ውስጥ ይሄ የኢብራሂም ይስሐቅዋ ያዕቁብ ተጎሽተ የባለ ግዝ አልቀራሞን ወይ አላህ ባያት ሊነብራነ ሰብ ጎሽታን በልዳሌ ለሞተ ሰብ ጎሽታሉና ላልምኮ አቱም አለቂጫ ተናዋርኩሞ ባለ ቱልክ በዛነ ትእዛዝ የሞሳነ ህገ ቲያቀራነ ሰብ ጉት ሀዲ የሳድ ባደኒሙ ቲትፋረዱ ይሰመናል ኢሳም ለቀረበኒ ሱል ኢድጌባን ጃዋባ ያበይሙኮ ልቤ ባለ ውሃም ኢሳነ ለባይትክ ቱልክ ይበዛነ ትእዛዝ አይታኒ ባለት ሳለ ኢሳም ቱልክ ይበዛነ ትእዛዝ ኮ የእስራኤል ሰብ ስማ ጎሽተን አላህ ሀድን ጎሽተ አተም አላህ ጎሽታና ታድ ደላ ታድ ነፍሳ ታድ ንያ ባላቆት ሁሉ ውደድ ኢላነኒ ሆሽት ለኛ ይንጋ ኦላና የገጋሃኩ ውደድ ኢላነኒ እቲ ቶሽቲ ሱር ይበዛን ትእዛዝ ኤለ ባለ የሞሳነ ህግ ያቀራነሚ ሚሽ ኮ አሽር ጌታው አላህ ሀድን ቡሃን በልዳሌ ገነ ጎሽተ ኤለ ባሃን ያለከይሚ አልከ ኤትመክ ሰብ ታድ ደልከ ታድ ንየከ ታድ ነፍስከ ባለ ቆቱል አላሃና ውደዶትዋ ኦለከ የገገከኮ ውደዶት ቲማግዴን ሰደቀዋ ተገናሚ ላላት ያቀርቧነይ ሰደቀ ሁል ይበዛን ባለ ኢሳም ሚሺ በሻይነት የክነበለኒኮ አንዣኔ አተው ታላ ግዛት ሩቅ አሎንከ ባለ ሀፕዞፍ መለላ እሳላን ሀድም ሰበልናር። አልመሲህ ማነው ነኮ ኢሳ በቤተል መቅደሲ ግቤ ያላሃን ኡንጋ ቲያቀራይሙ የሞሳና ሕግ ያቀራናይ ሰባ አልመሲህ የዳውዲት ልጅ ኢላናይ አይነኮን ዳውድ ገግከ በጠሊል ያላሰር ቲያዋልክ አላ ጎሽት አለጎሽቴ መሳና ቢንጃ ያገበንካው ዳንጎ ለቀኝት አዘሬ ተጉበል ባለ ዳውድ ገግከ ጎሽተ ባለ በጠራይ ሀብ አልመሲ ለዳውድ አይነኮ ልጀክ ሊሆን ያቀትላን ባለሳለ በላም ሰብ በአፍራን ይሰማይናል ኢሰ ያላህን ኡንገት ያቀረም ግዶን ልባስ ለበሶኔ እና እኔ ታታ አውሮታ ቴዎዳኗ በገበያም ሰብ ሁል ገገክ አትናነሰ ሰላመች ኢላነኮ ቲከሻን የሙሳነ ሕግ ቲያቀራነ ሰብ ተቃጠብ ግዶን ልባስ ለመሳኔ ውሃም በምኩራብ በጎትት በርጩማ በድግላይም ጎትት ኤት ኢሜጥራ ሊያ መስል ዱዋ አግዶራኔ የቦሰርቺተይ እንዳቸ ዱንያ እትባገነ ላልምኮ ሂጲ ሰብ ተገና የባሰ ፍርድ እጄጅ ቢያን ባለ የቦሰርቺት ጀባት ኢሰ በቤተል መቅደሲ ግብ የጀባተ ፈረንከ ጭም ቢያስባን ኤት ኡፍት ሉፍት ተጎበላኔ ሰቢ ፈረንከ ቢያገቡያን ሙት ቲያገባ ያንጅናል በላም ዱሬሻ በለ ፈረንከ ያገበናል ሀድ ዜገ ቦሰርቺት መጣታኔ ሀደ ሳንቲባ ያይላን ሆሽት በሻሸረ ያቀኑ ፈረንከ አገባል ኢሳም በረሳሶ ከጠራይማኔ የቂኔው ደማው ሂተት ዜገ ቦሰርቺት ፈረንከ ታገባይ ተገናይ ሰብ ሁል የበዛ አገባት ገናይ ሁልም ታላይ ግዝ ትርፈንካበ ኢሸንገ በዜግ ነሸ ያሌት ቅጭ ሁለም ተታቀር ዋብት ባለን። ማርቆስ የከተበ የጎሽተነ ያልመሲህ ሰንጅል ፈስል 16 የቅያም አም መልከት ኢሳ ተቤተል መቅደስ ግቤ ቲዮጭም ተደረሳ ሶከ ጉት ሀዲ ኮ አሽር ጌታ ሂታይ ቤተል መቅደስ አይነኮ የትመኝ የኮዋ የመንቡይሚ ኡን አይናይል ያቁምሳነኮ ኢንጅ ባለ ኢሳም እነ ሱር የሮራርቸ ግን በጋርቸ አዥሃወይ ሀዲ ኡን በገናይ ኡን ደር ቦነኮ ለቀር ሁልምከ እዳሳን ባለ ኢሳ በቤተል መቅደሲ ኡፍት ሉፍት ባለ ቦገር ወንደበን በድጎ በለም ጴጥሮስ ያዕቆብ ዮሐንስዋ እንድርያስ መጥኒም ቀደቀረቦኔ ሂታይ መርከ ዮናናይ መቼን ህንድ ኢውደና ሂታይ መርከ ሁሊትረሽ ቲት ቃረብ መልከት ከምን ግዝን ባሉ ተሳሉ ኢሳም ማንም ከአናብረማነኮ ተቃጠቡ በለሰብ ኢ አልመሲተ ኢላኔ በሱሜ መጫን በላም ሰባ ያናውራ በአስጋጋም አርብ ቲዮችዋ በሩቄት የአርበ መርከ የሰማሙ ግና አድንብጡ ይታይ ሁል ሁኖት ከአይቀራነንግስ አላማ የአድባት ሰብ ተገነባት ሰብ መንግስተ መንግስት ግና አርበ ይነቅላል በሴትም ደች ይትቅላቀላል ጎሮም ይገባል ይታይ ሁሉ የቦዘይ ኒቀነኮ የጠበቀትን መንቅ አቱም ለገጋም ተቃጠቡ የባህሊ ቀኤታ ያቀርቡማል በምኩራብ ይገርፉማል የሄነ መርካ ቴውዶምኮ በገዢዋ በንጉሥ ቻይ ቀዳ ለፍርድ ያቀርቡማል ይታይ ሁል ሊሆናን ቀዳ የአፍራን ኢልም ለሰብ ሁል ተጃጂ ጎተለቢ ለፍርድ ባቀረበም ወቅት ምን ያዋልኪናን አትበሎኔ ቀደምኩሞ ጠበቀታይ አትበሉ ያዋልካናይ ጠሊል ያላ ስር በልዳሌ አቱም ነሎንኩም ላሊኮ ሀጵተት ወቅት የታበሙ ይመጣ አልኩ ዋጅም ማጠከ ማጣም ዋጀከ አቦትም ወልደከ ሊቀትሉ የንዘዩባል ወልድም ባቦ ባደከ ደር በመስነት ነቃኔ ይቀትላ በሄ ነቀ ሰብ ሁል ጠላማ ቢሆንም መትፈጀከ ጃንጎ የፈረከ ሸፋት ረክባን ባለ አሽብል የአስሬሻነይ ወቅት አኩም ነጃሰ ዮነዋ ያጤ ግራነይ ግዝ በይትጌባያን እህት ቃነናኔ ታንዙም ትታንዙ እነ ይቀራን ሰብ ልቤበል ሀብሚ ወቅት በይሁዳ ያለይ ሰብ ወንደበነይ የፍኘች በጋርም ቁለደር ያለ ሰብ ሀደም ግዝ ሊነቅል ጋረ ታይገባ ሀሌትም የስች በማሳም ያለ ልባሰከ ሊውስጥ ታይትግረገብ ሀሌትም የስች ዊዊ ሀጲ ወቅት ቦሽት ፎልዋ ባጦባት እንዳች ቦዝ ምካት ሊጀጅ ቢያነኩ ሂታይ ሁል በከርም ወቅት አዩናነኮ ዱአሱ ሀጴ ወቅት ኢመጫኔ ሚካት አላህ አዱንያን ታለቀሚ ወቅት መራኔ አኩ ጃንጉ የላዚ ሀጲም ዙፍ አዙያነን ቦዟርዋት። አላ ጎሽተ ሀናይ ወቅተ አላቴን ጠረይ ታለ ሀድም ሰብ ለልሰለጥ ቢሆንም አላህ ለሜጠረይ ሰብ ትል ሀናይ ወቅተ አቴን ጠረያ ሀጲ ማንም ሰብ ዮል አልመሲ ሂሌተለ ሀነግና ሀሌተለ ቢለሙ አቲመኑ ወሳምከ ይሄ አልመሲታ ኢላንዋ ይሄ ነቢዬንኩ ኢላን ኪዝበኛ ነቃን ቢሆንኒ አላህ የሜጠረሚ ሰበ ላናሮት ወግሽግ ያለቢ መልከተ አሻ ያቴራን ላልምኮ አድቄደምኮ ሁለ ግዘ ለወትኩም ኤት ተቃጠቡ ባላ ኢሰ ተክነበሉ ምጦተከ ያለከኩ አኩም ኢሰ ሐጲ ወቅት ሐጲታይ ዋርዋተ ዞፍ አይሪት ጬልማት ወሪምቴ ኑረሽ እቶብ ከልበዦም ተሰማይ ይወድቃል በሰማይም ያለግዝ ሁል እጥቅላቀላል ሐጵሚ ወቅት የሰብ ልጅ በሆደል ቀድሮዋ በኑር ሆናኔ በደበና ደርቲ መጭ ያንዙያን ይሄም መላይኬኔ ኢልያኔ ተሸርቅ ገርብም ተካበ ቅልበ ተደች ዳንግ ነቀላኔ የሰማይ ጨረ ዳንጉ አላህ የሜጠረኝ ሰበ ጭማሻው በኦፈንደቴ መህማቾት ንቅለ ንቀሉ ኦፈንደቴ ቀራ ትታበቅለዋ ጫፈ ትታወጭ ከርም የትቃረ በኩት ሽሎም ያነምኮ ሂታይ ሁል ትሆን ትታንዙ የሰብ ልጅ ይመጭቢያን ወቅት በረ የቀረበኩ ቻሉ የቂኔው ደማ ሂታይ መርካ ኢትረሻንጃንጎ አዳይል ይታይ ገደሰብ ኢለሞት አርዱላ ሰማይ ይጠፉን ይህን ያለኩ ያዋልከ ለዘላለ ኢለጠፈ ባለ ኢሰ እመጭቢያነይ ወቅታ ኢሽላን የለኩ አኩም ኢሰ ሂታይ ሁል ዮን ቢያን ወቅት ሀነ ግና ሰዓታ ታቤ ታላ በልዳሌ የሰማይ መላይካም ቢሆን ልጅከ ቢሆን ሀድ ምሽላን የለ ላልምኮ ወቅቲ መቼ ዮነኮ ለችሎ ሜት ተስናዱ ልኩ በሎቄሩ हिታሚ ጋረክ አደጋን ነግድነተ የሄደ ሚሼ ይመስላል ውሃም ላሽከርቸከ ላደድኒም ሉሌ ሉሌ ብለ ሊያሱ የሰው ጠኒም ዋበይ ማኔ ዘበኛይ ተቃጠበ ቄራነኮ ኤዝዘ ላሊኮ የጋሪ አቦት ገባታ ሀነግና ጉተሮታ ሀነግና እንጫቆቲኖቅ ሀነግና አፌጀረ ኢመጫኖኮ ለችሎም ኤት ተቃጠቡ ቄሩ ድንቡጠም መጣኔ ቢኜሙ አጀጅ ብማነኮ ቁምሮነ ቂሩ ላቱም የወትኩሙይ ሉልም ከየውዳው ተቃጠቡ ባለ ማርቆስ የከተበ የጎሽተን ያልመሲህ እንጅል ፈስል 14 ቢሳ ዮገትዊኩ የነጃትዋ የጥሮ ሹሙል ሊያወጢ ሆሽ ጣም ቲቀዲ የቂሲ ሹምቸዋ የሞሳነ ህጋ ያቀራናይ ሰብ ኢሳና ሰብ ታይችል አይነኮ የንዙ ያነኮዋ ይቀትሉ ያነኮ ኡንጋ ይከሽናል ቢሆንም ሰቢ ትብር አይነቅላነኮ በሙሊ አያም እነ አሶት ኤለብነ ተባባለ ኢሳነ ሽቶ ቀባተይ ምሽት ሀና ወቅት በቢታንያ ጅስመከ ነቼ ፈየቦነይ በሲሞን ጋር ኢሰ ተጎበለ ስንቀ ይበለናል ቲበለም ሀድ ምሽት አለቂጨ ጩንዋ ኑደ የሆነ የሽቶኮ ኢሶንቻን የናርዶስ ዘይት ባልባስጥሮስ ብልቃጥ ኤንዜተ መጣታኔ ብልቃጠይ ሰበርተ በድምከ አፈስትቢ ቤት ሚ ተናሬ ሰብ አዳይልከ እነ አንዣ ኖዛን ዘይቲ ቡንሸን ለምን እትብሳማን ዘይተይ ተሸሽት በቅል ዲናር የበዛ አው ከበይኔ ፈረንካይ ለዜገዋቦት ያቀት ሊናር ተባባል ንሽተምት አመሰቴት ይህ ሰንቀ ሰበይ እደጌት ለምን ታትሜኬታ ኢሻ ፈየ ግዘ አሼትኛት ዜጋይ ሁለም ወቅተ ታተ ግና ይነብራል በከሸይ ወቅት ፈየ ግዘ ልታሽኒ ታቀትላ ይሄንገ ሁለ ወቅት ታተ ግና እለው ነብር हिተተ ምሽት የቆተሽ ቂጫ አሼታት ተልሞት ቀዳ ለቀብሬ ይስሜኔ ዘይተ ቀባተይ የቂን የውዳ ይንጅል እልም ባዱ ነቢቴ ወድባን ኤት ሁለ ኢሻ ያሼተይ ግዝ ኢቴ ከሳነኮ ኢቴ ወደኔታን ባል ይሁዳ ኢሳን አቴለ ፈላቦት ያድጋበኩ ሀጵ ዞፍ ታስሮሽቲ ደረሳሶከ ጉት ሀዲ ያስቆርቱይ ይሁዳ ኢሳን አቴለ ፈልዮበይ የቂስቻ ሹምቻ ኤታ ሄደ ሁሁንም እነ የሰሙ ግና አፍሬ ባሉ ፈረንካም ሊዮቡይ አድጋቡ ውሃም ኢሳን አቴለ ፈልዮብ ኢቤዣን ወቅት ይከሽናል የነጃት ሙሊ ኡርባት የነጃተይ ሙሊ ላከርሞት ጣይ ቢጎሬን የፈጦ ጦሮሾ ሙሊ ያፍት አያም ደረሳሶከ ይሳን እትቀረቦኔ የነጃተይ ሙሊ ኡርባታ ባየት ሊያስናዱንከ ትከሻ ባሉይ ውሃም። ተደረሳ ሶከ ጉት ሆሽታይ ከተመ ፉኖ ሂዱ ቦሾ ማይ የጣውረ ሚሼ ትረክቦም ውሃነም ተኪተሉ ኢገብያነሚ ጋረ ጊቦኔ የጋረ አቦታ አሽር ጌታዬ ተደረሳሴ ግና የነጃት ሙሊ ኡርባታ ልልበልቢ ለሄ ዮናን የነግዘ ጋር አይታኒ ባላን በሉኝ ውሃም በፎቅ ውስጥ ፈየኮ ጬቄ ቅጥያሱይ ፈተ ጎልጊያቴርማን ሀጴ ጠስና ዱነ ባለን ደረሳ ሶሚ ወጦኔ ከተመ ፎኖ ሄዱ ሁልም ግዝ ኢሰ ሚውደሚ አሰነት ሆነ ረከቡይ የነጃተሚ ሙሊ ኡርባታ ሀብታ ኤተ ጠስናዱ ገባተ ኢሰ ታሶሺ ደረሳ ሶከ ግና መጠ ተጎበሎ ቲበሉም ለደረሳ ሶከ የቂን የውደማ በጉታም ሀዲ ታይ ግና ይበላነይ ለመሶ አቴ ለፈ ዮበኛን ባለ ኦሆኑም ህጲታይ መርክ አለቂጨ ከተሆነ እሄት እንዶ ባሎነ ቦሰ ወዶ ተሳሉ ዋም ክነበላኔ ታስሮች ታም ጉት ሀዲ አኩ ተይ ግን በሀዲሳፍ ይበላነኒ ባለ የሰብ ልጅ ይሞታል ባለ በከተቡ ሰነት ይሞታል ዊዊ የሰበ ልጅ ለመሶ አቴለፈ ሊውባነ ሚሽ ኢታይ ሚሽ ባይቲ ጬኝ ይጠቅለይናል ቲበሉ ታለም ኢሳ ጦሮሾ ነቀላኔ አላነ ሾከረ ቀረሰም የም ይታይ በሰኔ ባለዋበም አኩ ምንገ ዮይና ሰካይታ ነቀላ አላነ ሾከረ ዋበም ሁልምኒም ቶይኒ ሰካይት ሰኩ ኢሳም ሂታይ ለበላይ ሰብ ይፈሳን የአይድ ደምኔ የቂኔው ደማው ባላ ግዛት አጂስ ዮይና ሰካይት እሰቻ አምጃንጎ ቦይን ቡሴ የደበሱ ሰካይታ ሆሽት ለኝ ኢለብሳች ባለም ሀፕ ዢራ ዤሃሮነ ዮገር ወንደበነ ፈኖወጡ ጴጥሮስ ኢሳን የለጋይኩ ኢሳም ለደረሳ ሶከ በጠሊል ኪታብ እሊሎ ላይ ይቀትላ ጣይሚ ይትቤተና ባል ለከተቢኤት ሁልማም ታድጉኛም ቢሆንም ተመውት በነቃው ዞፍ ይቀድማን ገሊላ ሄዳ ባለ ጴጥሮስ ገናይ ሁልም ቢለጋ ኤ ስለም ለውለጋ ባለ ኢሳም የቂን የብዳ አውጅ አሮታ እንጫቅ ሆሽ ተግን ታይነቁ ሼሽ ተግን ትለጋኛ ባለ ጴጥሮስንጋ መውትም መጠታለ ታተግን ይሞታ ወልዳለ ስለም ለውለጋ ባላኔ አስረገጣ አለከ ገናሚ ደረሳሶ ያነምኮ ባሉ ኢሳ በጌተሰማኔ ዱዓ ያሽኩ ሀፕ ዞፍ ጌተሰማኔ ኢሉያን ኤታ ሄዱ ኢሳም ደረሳ ሶከ ይሄ ዱዓ አሸው መጫው ጃንጎ ሂጴት ቂሩ ባለኝ ጴጥሮስና ያዕቆብና ዮሐንስነም አትኬተለ ሄደ አለቂጨ ከታኔ ጠበቀት ጀመረ አኩም አለቂጨ ለከታኤት ሆረን ኤንዘኛን ሂጵሽ ቁምሮን ቂሩ ባለኝ ሀጵቱሁን ቃለ ራቀ ሄዳኔ አላሃን ሊጦክስ ሱጁድ አጃኔ ሀተት ወቅት ታልፊንያትኮ ኮ አቦ ላተ ሁልም ግዝ ዮንንካን እነ የሚካ ጥዋ ኢተንኝ ቢሆንም አተ ከሸኩ የውን በልዳለ እንኮ ይሄ ከሸኩ ባል ሀጵ የደረሳ ሶከ ኤታ ተክነበለ ሄደ ግና ቢኑ ረከበኝ ጴጥሮስ ነም ኮ ስሞ ነው እኛያዌ ሀደም ሳተ ቂጨ ተቃቂሎ ጬት ከዌ አኩም ቢሆን በፈተኛ አትገቦ ሙኮ ቁምሩ ዱአሱ ቀልባም ምላሽ ይከሻም ቢከሽም መላያም ጬጠብማን ባለኝ አኩም ተክነበለ ሄዳኔ ቀዳያሼ ዱአ ደበላሽ የደረሳ ሶሚ ኤተ ተክነበለ የመጠ ግና ምኘቲ ኢነኒሙ አይከፍቶ ነኩ አሸይሙ ለናር ኤት ቢኑ ረከበኝ ሉሃም ኢሉያነ ግዛ አይችሉናል ለሸሽት ለኘም ግና ዩሁና ኤት ተክነበለ መጣኔ አኩም ጃንጎ እኘሙ ባፎ የሙ አለም ወይ በሉ ይከታን ዮል የሰበ ልጄ በወንጀለኛ እንጂ አቴለፈ ዮቡያን ወቅት ጄጃ በሉ ንቁ ላይድና ይሄን አቴለፈ ዮበኛነይ ዮል ቀረባን ባለ ኢሳን ህዙ ወቅተምከ ቲያልክም ታሶሺ ደርሳሶ ከጉት ሀዲ የሆነ ይሁዳ መጣ ቱሃም ግና ሲፋ ቡጮ የንዙ የቂሲ ሹምቸዋ የሞሳነ ህገ ያቀራነይ ሰብዋ የባድሚ ባሊቅ የላሀይ በለሰብናር ለመሶ አቴለፈ ዮበያነሚ ይሁዳ አቱም ቴንዙያሙይ ይሄ ኢሲማያዊ ዋታ ተቃጠቦ ኢንዞኔ ውሰዱይ ባላኔ አጥቄደማ መልከተ ዋበይ ሙናል ተጀየኩ ወቅተሚ ኢሳን ኤተ ቀረባኔ ኮ አሽር ጌታው ባለሳመ ሰብኒ ኢሳና ኤንዝ አገደ ቤት ሚቃናነ ተናሬ ሰቡት ሀዲ ሲፈከ መሳኔ የቂሰ ሹማ አሽከራ እዝነቆጬ ኢሳም ለሰቢ ሲፋ ቡጮ ኤንዜሞኔ የሽፍተኮ ልቴንዙኝ መጣሞይ በሰገርባው በቤተል መቅደሲ ያላን ኡንጋ ትላቀረ ታቱም ግና ትል ነብር አሌንዜ ሙናር ቢሆንም ሂንኩዮነይ በጠሊል ኪታብ የትከተበይ። ይትከመላናንኮ ባለ ሐነ ወቅታ ሁልም ከአደጋያን ሰጭ ነጠላ መጤ ለበሳ ሀደ አርደ ጣማ ኢሳና ኢትኬተልናር ሰብኒ የህንዘ ግና ነጠለክ ጣላኔ ገሬከ ሰቸም ለገጥ ኢሳና የባደ ባሊቀ ኤታ ይወሰዱይኩ ኢሳነም የቂሻ ሹመ ጋር ወሰዱይ ሀፕሻም የቂሲ ሹምቻ የባዲ ባሊቋ የሙሳን ሕግ አቀራኔ ሰብ ሁል ጭም ባለ። ጴጥሮስም የቂሳ ሹመ ግቤ ጃንጎ በሩቅ ሆነ ኢሳን ተኬተለ ሄዳኔ ተዘበኛኞ ግና ተጎበለ ጅራ ይሞቅናል። የቂሲ ሹምዋ ገናሚ የባድነቲ ሜልች ሁል ኢሳን ሊያጥቄት ላይ ሻይደከች ቢሆንም አረከባ በላም ሰብ የባጢል ሻይድ ሆነ ቢናር ቢሆንም የሻይድነት አልከከ ሀዳሎነ አዳይል ሰብ ነቃኔ ኡዋ ይሄ ሰብ የመኘ ቤተል መቅደስ ኢዲሳኔ በሸሽታም ሰብ ያልመኘ ገነ ኢመኛው ባለ ቲያዋልክ ሰማናን ባላኔ የባጢል ሻይዶ ነቢ ቢሆንም የሻይድነት አልከከ ሀዳሎነ ሀብ የቂሲ ሹም በሜልቾ ጉትነቅ ቃናኔ ሂታይ ሰብ ባታ ቀርብ ባኔ ክስ ምንግዝን ስለም እትጀውብ ወይ ባለ ኢሳን ተሳለ ኢሳን ጋ ጅግ ባለ ሀደም አልጀወበ አኩም የቂሰሚ ሹም የራመታንቾ የአላህ ልጅ አልመሲ አተት ወይ ባለ ኢሳም አዎ እሄት የሰብ ልጅ በቃድሪ አላህ ቀኝት በድጎበለ ታንዙያም አኩም ተሰማይ በዳበነ ደር ሆናን ቲመጭ ታንዙያም ባለ የቂስሚ ሹም ሊባሰ ቀደዳኔ ገነ ምን ሻይድ ያትኬሽናን ዮሉ አላህን ቲሰድብ ሰማሞም ሀብ ምን ይመስለማን ባለ የባለ ግን ሁልምከ አፈክ ሀደሻኔ መውትት ጌባያን ባለ ፈረደቢ ሀና ወቅት አዳይ ልሰብ ምራቀክ ቱፍ ባለቢ ይነም ከሼፈናያኔ ህንድ አተ ነቢይ ቦንከ ዮቃ ማነ ዮነኮ ኢውድ ባላኔ በጥምጥ ኢለት መይናር አሽከርቻምከ በጥፍት ይጠፉ ወሰዱ። ጴጥሮስ ኢሳን ለጋይኮ ጴጥሮስ በቂሲ ሹም ጋር ሊንጌር ገከ በግቤ ውስጥ ታለም ተቂሲ ሹም አሽከርቸ ጉት ሀዲቴ መጣት ጴጥሮስ ጅረቲ ሞክ ጡጡባት አንጄታኔ አተም ተናዝሬቲ ኢሰጊና ናር ከባተ ውሃም ቴሺ ግዝ ኢለውችል አልገበኛ ባላ ለጋ ህነሚ ባላ የግቤ በረ ቶጠምኮ እንጫቆኑቄ አሽከርት አኩም ጴጥሮስ ነ ያንጄተ ግና ቤቲ ለናረ ሰብ ሂታይ ሚሽ ዩሁን ተቆረ ባታኔ ደበልታ ዋለክት ውሃንግ አኩም ለጋ ተቀል ወቅት ዞፍ ቤቲ የቃነነ ሰብ ጴጥሮስና የገሊለ ሰበሎን ከኤት የቂን አታ ዩሁን ተቆረ ባለ ውሃንግ አላ ይንጅምኝ አቱም ትሏም ሚሼ ኢለውችለይ ባለታድ ወቅተሚ ሆሽ ትለኝ እንጫቁኑቅ ጴጥሮስም እንጫቁ ሆሽ ተግን ታይንቁ ሼሽ ተግን ትለጋኛ ባለ ያዋለ ከይ ይሰመርከ ቴከሳኔ አትማረረበች። ማርቆስ የከተበ የጎሽተነ ያልመሲህ ኢሰንጅል ፈስል 15 ኢሳና የብላጦስ ነቀዳ ያቀረቡ ፈጅረይ ሱቢ የቂሲ ሹምቻ ተባድሚ ባሊቅ የሙሳነም ሕግ ቲያቀራነ ሰብዋ ተገናይ የሜልቾይ ሰብ ግና ባትባቱ ዞፍ ኢሳና አገዶ ወሰዱይ ለብላጦስም አቴለፉ አቡይ ብላጦስም አታ የይሁዳት ሰብ ንጉስ ወይ ባለት ሳላይ ኢሳም አተ ባሃ ባለኪነ በለኒ የቂሲ ሹምቻ በበለ መርከ ኢሳን ይከሱይናል። ጲላጦስም እትጀውብ እንዶ ዮል በበለ ግዝ ከስሷን ባለ ኢሳንጋ ሀደም አጀወበ ላልምኮ ጲላጦስና አጀበ ቢሳ መውት የተፈረደ ቢኩ ጲላጦስና ባይዳይዶ በነጃት ሙሊ ሰቢ ኤበሎ የትፈተ ባለ ኢየሳለይ ግና ሀደ ኡግደኛ ይፈተኒናል ሀና ወቅተ ትብር ነቀላኔ ሰበ በቅተሎት የታገደ ሰብ ናር በታገደሚ ሰብ ጉት ሀዲ ባርባን ኢሉያን ሚሽ ናር ሰብኒ የጲላጦስና ኤተ ሄዳኔ ያበደምኮ ሊያሽኒ ጦቀሰ ጲላጦስም የይሁዳነ ሰብ ንጉስ ኢፈተንካውኮ ትከሻወይ ባልሳለ እነሚ የባለይ የቂሲ ሹምቻ ኢሳና ሉህ አቴለፉ ያቡይ በቀኛቱ ነኮ እሽል ለናረኔት የቂሲ ሹምቸንጋ ኢሳ ቢትፈታነይ ባርባን የትፈተነ ባላኔ ጲላጦስና እጦክሳነኮ ሰበይ አጋፈሩ አኩም ጲላጦስ ሀብ ህነ የይሁዳ ሰብ ንጉስ ትለያሃይ ምን ላሺ ባላን ተሳለ ሰብኒ በመስቀል የስቀሉ የምት ባላን አትካለ ጲላጦስም ለምን ምን አጠፋን ባለ ሰብ እንጋ በመስቀል የስቀሉ የምት ባላን ተቀዳ የበዛ አትካል ጲላጦስም ሰበይ አፍረ ሊያትሬሽ ባርባን ፈተኒ ኢሳነንጋ። አድጌ ረፈያኔ በመስቀል ሰቀሉያ እሞታነኮ አቴለፈዋበ ብራቶሪዮን ኢልያናይ የገዤ ግቤ ወሰዱይ፣ የቀሬሚ ወታደረ ጠሩይ፣ ደንቡሻም ልባስ አለበሱይ፣ አኩም ይሶከ ኢልቦራ ታቶነ በድምከ አገቡኒ ቡፍት ሉፍትምከ ሙግ ባሎነ ኮ የይሁዳ ንጉስ ወገቤትንከ ወይ ባሎ ዞቄ ባልቡይ በሌመ በርት ዱምዱመክ ወቁይ ምራቀምኒም ቱፍ ባልቡይ ድንበረኮነ ዞቄ ሊልቡይ ሰግዱኒና ዞቄ በባልቡይ ዞፍ ቡሻይ ልባስ ሼለቶነ የገገክ ልባስ አለበሶ በመስቀል ደር በምስማር ወቄ ሊሰቅሉይ ወሰዱይ። ኢሳነ የሰቀሉይኩ የእስክንድሮስዋ የሩፎስ አቦት ስምዖን ኢልያን ሀድ የቃሬን ከተማ ሚሽ የሩሳሌም ከተማ ፎኛ ቲገበም ወታደርቻ ኢሳን እሰቅሉ ቡያነ መስቀለ በግደት ጤወሩይ አጵዞፍ ኢሳን ጎልጎታ ኢልያን ኤታ ወሰዱይ። ጎልጎታ በሎት ማነከ የዱም አጥም በሎትን ተከርበ ግን የልቃለቆይ የወይን ሰካይት ኢሰቻነክ ዋቡይ ወንግ አልሰች አጵዞፍ በመስቀል ደር በምስማር ወቅ ሰቀሉይ ልባሰምከ ለመለማ እጀጃነኮ ለቻሎት እንተ ተጣጣሎነ ተሳሳቢ። የሰቀሉም ወቅት በፈጅሪ ሸሽትን ሰዓት ናት። ኦሃና ከሰስቡይሚ መርከ የይሁዳ ሰብ ንጉስ ኢላነን ክትበት ናር ቱዋም ግና ሆሽ ተሽፍታቶ ሀደይ ለቀኝትከ ሀደይንገ ለጉረክ ሰቀሉኝ። በጠሊል ኪታብም ተትብራንቾይ ሰብ ግና ቴለቀ ባለ የከተቡይ ይንኩ ተከመለ ለቀዳምከ ያልፋነይ ኡንጋወሮ ዱመክቲ አቅላቅለ አቦ ቤተል መቅደሰይ ዳስካኔ በሸሽት አም ትመኛሀይ አተት ወይ እንደ አኩ ተሰቀሉ ሀይ መስቀል ውረዳኔ ገጋና ስልጥ ባሉይ። ያነምኮ የቂሲ ሹምቸዋ የሙሳነ ህገ ያቀራነ ሰብ ለሳድ ባትከ ዞቅ ቲልቢ ገናይ አሰለጠ ገገ ከንጋ አስልጦት ኢላቀት አንዤና ያምን ነቢያነኮ አልመሲ የእስራኤል ንጉስ እንደ ተሰቀሉይ መስቀል ደር የውረድ ባለ። ያነምኮ ቱሀግን የሰቀሉኝ ሽፍታቶ ይሰድሙይናል። ኢሰ ሞተ ተማልቲ 6 ሰዓት ደመራነ 9 ሰዓት ጃንጎ አርዱላ ሁሌሽ ጬለም። ኢሳም 9 ሰዓት ሁናን ግና ኤሎሄ ኤሎሄ ላማ ሰበቅተኒ ባላኔ ጣምበጎት አሽ አትካለ ማናም ጎሽቴ ጎሽቴ ለምን አደከኝ በሎትን ቤትሚ ተቃነነ ሰብጉት አዳልከ እነ የሰመግነ ኤልያስነን ይጠራን ባላ። ሀድ ሚሽ ረወጠ ሄዳኔ ዮለ ጠዮን ሰካይታ ቢስፖንጅ ጬፋኔ ኢሰቻነኮ ወሸምበቆ አጀ ሊሰዋበ ዋ ባያኔ ህንደ ቂሩ ኤልያስ መጣኔ ያወርደ ይላሌ ያንዥናን ባለ። ኢሳም ጣምበከ ጎት አሻ ኡበ ባለ ዞፍ ነፍስ ኮጥ የቤተል መቅደስ መጋረጃ ተደር ኮሎ ጃንጎ ተቀደዳኔ ሆሽ ቴተ ኡነ ቲሰ ኡፍቱ ሉፍት ቃነን የናረሚ መቶለቃ አይነኮ ኡ ባላነ ቲሞቴ አንዤ ግና ሂታይ ሚሽ ሐቀም ያላት ልጅና ባለ። አጵሚ ወቅት አዳይል እንዳቻቸው በሩቅ ቃነኖኔ ያዙናር ትሆኑም ጉት የመግደለ ከተመቴ መሬማ የማጣይ ያቁዋ የዮስ እንደት መሬማዋ ሶለሜም ናሩ። ሂታይ እንዳቻቸው በገሊላ ኢሳን ቲት ኬተሉይዋ ቲካድሙይ ናሩ። አኩም የሩሳሌም ፎኛ ኢሳና ተኬተላ የመጠ ገና በላ እንዳች ናር። ኢሳ የትቀበረኩ አያሚ እስናድ ቡያነን አያም ናር። ያን ሰንበት አያም እጀምር ቢያን ወቅት ቀረበናር። ደችሚ የጠቀቀ አስር ለናር ኤት በአርማትያስ ከተማ የመጣ ሀድ ዩሱፍ ኢሉያን ምሽናር ውሃም በይሁደ ሰብ የባሊቅነት ሜልቾ ጉት ኑድ ዮናዋ ያላህን ግዛታ ኢጥቃቄረናል። ውሃም ታይፈር የብላጦስና ኤታ ሄዳኔ ይሳን ጅናይዛ ዮቡያነኮ ጦቀሰይ። ብላጦስም ኢሰ ኮሞ የሞተኮ የሰመ ግና አጀበይ። የመቶ አለቃሚ አጢራኔ ኢሰ ሞተወይ ባለት ሳለ። ኢሳም የሞተኮ የመቶ አለቃይ የወደይ ግና ጅናይዘከ ለዩሱፍ ዮቡያነኮ አሸ። ዩሱፍም አጅስ ከፈነወ ከባኔ ይሳን ጅናይዛ ተሰቀሉ መስቀል ደር አውረዳን ኬፈነ ቡንም ባቀኑ ቀብር ውስጥ ቀበረ። የቀብረ ሚአፈከ በሮሬ ኡን ኦንቴ የመግደለ ከተመቴ መሬማዋ የዮሰ እንደት መሬማ ኢሳን ባየት ይቀብሩ ያነኮ ልቤ ባሉ ያንዙናል። ማርቆስ የከተበ የጎሽተነ ያልመሲስ እንጅል ፈስል 16 ኢሰ ተሞተ ነቀኩ። አንሰንበት ባለፈ ዞፍ የመግደለ ከተመቴ መሬማ ያዕቆብ እንደት መሬማ ተሰሎሜም ግና ሄዶኔ ይሳነ ጅናይዘ ሊቀቡ ሽቶ ከቡ ግድር ሰንበታይ ፈጅራ ሱቤ ፍርቀቲ ፈቃ የቀብራይ ኤተ ሄዱ ቴዱም የሳት ባድኒም ኡነይ ተቀብሪ አፍ ማያት ኩላልናን ኢትባባሉና ብዝ ባሎኔ ያንዙ ግና ስረም የሮረ የናረ ኡን ተቀብሪ አፍ ቦዶፎኛኔ የትኩላሌኮ አንሱ የቀብረሚ ውስጣ ፎኖ የገቡ ግና ጉመረ ልባሳ የለበሰ አድ ጣማ ለቀኝት አዘርበት ጎበለ ያንዙ ግና ድነበጡ ውሃ ምንገ አብሽሩ አድንብጡ አቱም ትከሱ ያሙይ በመስቀል ሰቀሉ የናረይ የናዚተ ኢሳን ሆነ ቆሽላ ውሃ ተመውት ነቃን የፕሽቴት ኤለ የትቀበረቢሚ ኤት ዮላይ ሆነም ታሌ ሂዶነ ለጴጥሮስ ዋ ለገናይ ይሰ ደረሰ ኢሰ ሂልቀዳ የወደሙኮ ይቀድማን ገሊላ የዳን ሀጴታንዟም ባሎነ ይውዱሙ ባሉም እንዳቺቻሚ ፈሮነ ቲያራሪ ደይሙዋ ተአጅበይሙ ተቀብሪ ኤት ሰኮወጡ ፈሩ ለናር ኤት ለማንምከ ሀደም ግዘላዋለው ኢሰ ለመግደለ ከተመቴ መሬማ የዛረኩ ኢሰ ግድር ሰንበተ ይሱቤ ተመውት በነቀዞፍ ያፍቴ ሳብተ ጅና ላጠኒተቴ ለመግደለ ከተመቴ መሬማ ትሬተ ኢሻም ሄታኔ በመንቺቷ በብቼ ደር ለናረይ ቢሰላምነ ሰብ ህነ መርከ ኤወታይ ቢሆንም ሰቢ ኢሰ ተመውቴ ነቀኮ ሊሻም የትሌተኮ ቢሰመም አላመኔት ኢሰ ሎሽት ደረሳስ የዛረኩ ሀጵ ዞፍ ተደረሳሶ ጉት ሆሽቲ ጌደች ቴዱም ኢሰ በገና ሀለት ሆናኔ ትሬም ሆኖም ተክነ በሎ ሄዶኔ ለገና የደረሰ ሁል ኤወደ የሆኑ በልዳሌ ሆኑም አላመኑም። ኢሰ ላሰዲ አሳብቻ የዛረኩ ሀጵ አሳብቻይ ስንቀት ይበሉም ታሉ ኢሰ ተዛረኒም ተመውቱ በነቀዞፍ ያንዙ ይሰብቻ የወዱሙይ ለላመኑ ኤት አሊመኖ ተኒምዋ ደለጠለኝነተኒሙ አመሰት ሀጵ ዞፍ አዱንያና ሁላም ሂዶኔ ሊልቀት ሁል ይንጅለ ኢልመ ይውዱ ያመነዋ በመይ የጬፌ ሁል ሸፋተ ረክባ በላመነ ይንገ ይትፈረድ በያ በሄ ያመነ ሰብ የከራበ መልካት አሻ ሊያቴር ቆጢቶ በያ ሱሜሜ ኢጠራኔ ጅና ያዋጫን በነግዳም አፍ ያዋልካን እምባበም ቢንጅክ ቢንዝ ይቀትላነም ሱሜ ቢሰች ኢለደብሰ ያንጬ ሰባ ቢንጅምከ ይምባስስ ግን ፈየዩናን ባለ ኢሰ አርሼ ወጠኩ ኢሰ ጎሽታም ሂነ ቤውደ ዞፍ አርሼ ፎኛ ወጣኔ ባላ ቀኝት ተጎበላ ሀጵ ደረሳ ሶክ ሄዶኔ ቡልሜት ይንጅለ ኢልመ ኤወዱ ጎሽታም ቱን ግን ያሽናል የከራ መመልከተም አሶባት ሂሮትኒም ያቀሩ ሀቀ የሆነኮ ያሰብትናል።